ตาตาณารณ์เนี่ยเท่าไงอย่างงาเสกุณเนก็จะเด็กเด็กเท่าตรงยาเช่าเสกุณเนแต่บริเวณนั้นพี่จะเช่าเย็นนี่เลยด้วยที่เอาไปจ่ายเงินระมิวเนี่ยพี่อาคงจีว่าแล้วก็ยังเอาเสียดูอายุงานเดือนสองอดเวนไนทุเรียนเจียมยาจิบะอัดลงเจตุโรสินดาวสุนทรวัตุจักรเจ้าพระพิจิตรอุปนิพยาตันยงจับยาตาติธรรมนุปัตตนาปฏิปทาคนนี้เตียสขะลุบิวินัยฮอจาอัตโตธรรมเสจจาเตียรอดินี่ธรรมเสจจาเตียรอตัตติยะบายเสร็จပြီးတော့ฮอจานาจายะအောင်ဒီเตียเจตนาတော့ကိုမဟုတ်ချာဒီမနာจาသေးခင်เตียบัญชินဖြစ်တော်မူသောအစဉ်တည်းက၃လောကသောထသဗ္ဗညုမြတ်စွာဘုရားကိုတရားဥဓမ္မစကြာဟောကြားနေတဲ့ပုံတော်ဂုဏ်တော်ကိုအာယုံပြုပြီးတော့ရှ िख ိုးကြည်ညိုကြရအောင်အာတိလကုဏဏိဒံသောယောမှုနိုင်သောပကံတဝံဝဏမိတိပတနာဝံတညတာနံနိကေတံတိုင်းမကုတ္တလေစေရန်ဓမ္မစကံဘောတော်ဓမ္မတုလာမပိကံတံဝန္ဒနိယံနမာမိအာတိလကုဏဏိဒံသောယောမှုနိုင်သောပကံတဝံဝဏမိတိပတနာဝံတညတာနံနိကေတံတိုင်းမကုတ္တလေစေရန်ဓမ္မစကံဘောတောဓမ္မတုလာမပိကံတံဝန္ဒနိယံနမာမအာတိလကုဏဏိဒံသောတရိဒကုဏနထာနဝေရှိသမျှဥတ်တုံတောင်းတိန်ကုန်တို့ပေါင်းစုံစုသည်ဆွေမြာလေးဖြစ်တော်မူပါပေထသောယောမှုနိုင်သောအဂါရိကသတိအပြာမုဏိငါတို့၏ဥပြာပရမေသုံးလူဆွေဖြစ်တော်မူသောအရှင်ဘုရားရှင်ကိုရောမြတ်ကြီးသည်မြင့်ညတနာကိုနှုတ်နှလုံးသုံးပါးလုံးကိုဆောင်းသုံးနှိပ်ွက်သမပတ်ကိုအမြတ်ချမ်းသာမြတ်ရတာဖြင့်အခါကိုခန်းကုန်စေကျွမ်းသည့်ယန္တာတခင်ပိစေကဗုဒ္ဓရှင်တို့၏နိဂေတံအင်္ဂါငါးရပြည့်စုံသည်ဖြင့်ကိန်းဝတ်ပြောအောင်ဆန်လေးညောင်းသည့်ရွှေချောင်းတော်တဖွဲ့လေးဖြစ်တော်မူပါပေထသောဣတိပတနာဝံဖယပစ္စေကာရိယတို့အာကာတကွင်မောကံခင်မပရိယတလင်မြေပြင်တို့တသင်းယံပရိယတလင်မြေပြင်မှအာကာတကွင်မောကံခင်တို့ပြန်တယံမင်္ဂလာဒုတိယတမှုတိဖြင့်ဣတိပတနာနာမကျူတိထူးသောမိလေရှိတော်မူပါပေထသောဝဏ္ဏမိကရာဟုယကုံတံမောဘိမေတောတုဥပကံတဝတရားချင်းပဲပိစဝတ်တို့ကိုဘုမေယတာပိစိတ်ငါဟုမဟာကရုဏာပြတံကြွမြန်ကရောက်တော်မူပြီး၍တဟေမိကရာဟုယကုံတံမောထုဘိမေတော၌အာကုတတိစေတံဝိဇ္ဇာမြေမှာပွားစီရသည့်ပါပညစ်ကြမကောင်းမှုအာကုတုသမ ्या တို့ကိုတခုမကြံပယ်လံဖြတ်တော်တော်မူတတ်ပါပေထသောဓမ္မစကံဓမ္မစကြာဒေသနာမြတ်သူတရားဥကိုဘဝတော်လေစေဖြစ်စေဟောမြတ်တော်မူခဲ့ခြင်းပြီဝါဘောတော်ဒွေမေဘိကဝေအန္တပပ္ပစီဒေနနသေဝိတ္တပါစဖြာ၍သက္ကဝါအပေါင်းတတတံကိုရံညောင်းစုဝေဟောမြတ်တော်မူခဲ့ခြင်းပြီအတုလန္တရိဒဂုံဓမ္မကိုတို့နိုင်ပုံယူပြီးသူမရှိတံအတုလိယကျေစုကောအထူတို့ဖြင့်ခြေကျူးလောက်လုံးပြည့်စုံတော်မူပါပေထသောအဘိကန္တံဗတ္တိံသာလက္ခဏာတိရာနုပြည့်စုမကြီးတို့ဖြင့်နုလည်းနုပြောရှင်ရောစွာကကြီးညိုဝယ်နည်းရှိတော်မူပါပေထသောဝန္ဒနေယလူမင်းနာမင်းဇမမင်းတို့၏ဝတ်စင်ဥခိုက်ကြီးညိုထိုက်ပြီးကိုခန္ဓာတိကျေစုရံအစကြည့်သောဘုံသူတို့ဖြင့်ကြီးကျူးလောက်တော်ပြည့်စုံတော်မူပါပေထသောတန်မှုနိုင်တံအဃာရိကသတိအပြာမူနိငါတို့၏ဥပြာပရမေသုံးလူဆွေဖြစ်တော်မူသောသူဘုရားရှင်ကိုရောမြတ်ကြီးကိုအဟံယုံနဲ့နှစ်ပြဟုတ်မှန်ရာကိုသူငါမိခေါ်တပြည့်တော်သည်နမာမိကိုနှောင်းနှလုံးသုံးပါးပြောင်းပြော့မှန်ကိုလျှော့၍ကရောမြတ်လူကိုလေးဦးကရှိကုန်နိုင်ပါ၏ရှင်ဘုရားမယံတရားပုဂ္ဂိုလ်တရားနာပုဂ္ဂိုလ်ခေါ်ဆိုသမုတ်ကျွန်ုပ်တို့သည်နမာမမင်္ဂလာသရဏလည်းဥဇာ၌ကြည်စွာကိုယောပူဇော်မြတ်လို့လက်ဆောင်မူကရှ िख ိုးဥညွတ်ကြပါကုန်၏အရှင်ဖျာသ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 ာ
ต้องการทุกท่านที่อยู่ในสภาก็เชื่อคุณอยู่จะไปเรียนหนาวทำไมจะจัดเตรียมรถตัดยาไปเทปิดอ่ะพอจะน่าจะยาวคุณเจ้าหนุ่มนี่ก็ทำไมจะจัดเตรียมรถเยอะทุกที่ยาไปมาบัมมาวายามะเมกินเนี่ยบัมเมกินเนี่ยบัมมาวายามะเมกินบัมมาวายามะเมกินก็กิสับเป็นมิวจูซาระเนี่ยเลี้ยงมิวเนาะสุจิกิสับเลี้ยงจูซาระตัมมาวายามะกิสับเลี้ยงจูซาระตัมมาวายามะกิสับเลี้ยงกูจูซาระที่บ้านเมฆินตัมมาวายามะเมฆินกิสับเลี้ยงกูก็ตมิมิดันดันมาไม่เพี้ยนเลยอากุตุเตียดิพิชขึ้นไม่อยากเอาจูซาระลงละเตมิวมิมิดันดันมาพิชแก่ดีเดอากุตุเตียดิโกเปิดดันนั่งเอาจูซาระลงละเตมิวมิมิดันดันมาไม่เพี้ยนบุไม่อยากบุเดเดกุตุเตียดิพิชบอละเอาจูซาระลงละวุริยะเตมิวมิมิดันดันมาพิชบีบากุตุเตียดิย่อมาตัวเอาตีดันนี่เอาโจบวนตัวเอาจูซาระสุดเดลงละวุริยะเตมิวสุดเดเป็นเตมิวจูซาไอ้เลี้ยงอยู่เนี่ยก็มันนี่ก็นับหนึ่งยาวเนาะนับหนึ่งก็มีมีดันเดิมมาชีวิตอาคุตุริโกเปิดตั้งไหนเอาจูดาร์แกเด็กแกจูดาร์ลูกเปิดตั้งไหนยังเด็กแกอาคุตุริโกสู้จูดิกันนี่มันลูกหลานลูกนะมันนี่ก็พี่ก็เด็กเองกุลีมาละเนาะลูกจะทำจูดาร์แค่ตัวเล็กเฮ้ยอาคุตุริโกเปิดตั้งไหนเอาจูดาร์อาทุไลต์นักทุ่งมาเยี่ยนได้ชีวิตดีอาบุตรเยอะจูดูคนเลยเป็นลีบาตัวยาจีนอะไรจูดีข้างอาดีล่ะข้างเราบุ้งแกอะไรลูกทุบเรื่องตัดเล็บเองอากุบัวมาโยชี้ชี้บัวตันตราดีมามาเกมีเดอากุดูดีชี้ชาลิเมอะไรอากุดูดีเยอะจูดูดีมาข้างยาอ่างดีอากุดูดีกูเปิดตั้งเอาดูจูดามเองสมเด็จจูดาจายน์ตัวโยกีดูรอดีเล็บเองดีอากุตุจุ๋ยดีกันนี่มันลุกขึ้นได้หรือเปล่าลุกได้อุจโนโหดงัดดีหัวจมามีเลขาเตยตาตัวมุสุริที่เอาชีเกบูเร่น้ำยาโกมุสุอัลลูเน่ชาบุจุมุเร่มันเนี่ยโมเลนันเนี่ยโดเรกูตัวจอกวินีเนี่ยเลนเนตินเนี่ยกายบีโดเรตัวมันนี่ก็ทำเงี้ยเนี่ยจอกวินีกูยังไล่จีตากองนี่มีนี่รู้สิเองอะไรตากองนี่ก็ตะชูเนี่ยเป็นนี่ตะชูเนี่ยเป็นไม่เป็นยองกันนี่ลงมาอดีตสวยบิดอดารีเนี่ยเข้าพิจารณาอะไรเนี่ยมาจอกวินติดท้องบิดอสิเองอะไรตากองกูเชื่อสิบิดออะไรตูเนี่ยซะเองเนี่ยยังอยู่ละยองชาบิดอตามยานเนี่ยจูมุยบอกทีนู้นเนี่ยนี่ได้มุสุอัลลุลลุนี่เด้อมีเลขาติดตาตันนี่ดอกมันเนี่ยซ้อซ้อตอนแรกมาท่องท่าได้จอกวินดีจีเมย์ติดดีเลยท่องไม่สูงเดียวจอกวินดีท่านมีเดียวตอนแรกกูตัวคนยาวเดียวตากองเดียวกองอะไรมีนี่แล้วมีนี่เดียวตากองกูดูกันเขาพยายามตัดบีเดียวจอกวินอะไรเชียวมีเลยมีอยู่ตัวพันลูกเลยตัวไอ้ที่นี่มาไปที่ตากองกูเชื่อสีบีเดียวแต่ช่วยตาดีเลยตูเปลี่ยนซ่าเลยบอกฉันวันนี้ท่านเนี่ยเนบีเดียวมีกินจานาดีเลยเชื่อสีบีเดียวน้องส่งตามยาลูกด้วยไหมบอกท่านเรียนท่านยังไงดูแลไปไอ้เรื่องมันมีกี่มิตรซะซาลูเนี่ยว่าอย่างยีซาลาเร่เลยซาลูว่าเราแบบนี้ยีซาลาเร่ไอ้เรื่องมันห่างกันดีเนี่ยยีมีอยู่ไม่อาบุไม่ตัวเลยยีบุไม่ตัวเรายีกันเนี่ยต้องเชื่อหน้าบีฉันวันนี้ท่านเนี่ยเนี่ยมีกี่ท่านเนี่ยตาเรือดูซาทาระยีกันหน้าบีตัวอันนี้ต้องเป็นน้ำมายียันในมันเลยเส้นทางที่ไหนก็ตูนักเรียนแล้วมาพูดจังจะจังด้วยไอ้ที่พูดยังมาหรอกยี่ยานในเรื่องไม่ถึงเนี่ยสูบหรอกจังไม่กูช่วยละจังเนี่ยยังไงยังโอ้โหมาจังวันนั้นมาจีอู้ดินลิเตะท่าละด้วยฮ่าฮู้บีสูยิงหัดแต่เนี่ยตัวไปยี่ต้องไม่สูบหรอกโอ้จะลงช่วยพูดยี่ว่ากูกันจะขัดเลยก็ลองสูบยันช่วยละได้ยี่มาเบาแล้วจะลงช่วยพูดขัดเลยยี่มาเบาจะลงมีจะลงมาโกงตัวเด็กยี่เด็กพ่อมาไม่ต้องเลี้ยงไอ้ดอกว่ามาจีมันนั่นเนี่ยโอ้ข้าแล้วแล้วมาแต่เรื่องนี้เนี่ยเจ้าใจยังดอกนั่นจีเฮ้กูรอเฮ้กูรอกูรอเรื่องอะไรดูมีอะไรดูท่าแดนนาซาบีเมื่อนั้นเขาไม่ชงไอ้หนีโบไปไปเลย
ยีเล่ตะบอกขับผมไม่อยากอูเด้อะเป็ดไม่เต็มนะเต็มนะเต็มมาครับพุทธุเซนสร้าโกอเป็ดกูเห็นแล้วเนาะบะตุอเป็ดเห็นตุญะอเป็ดกูเห็นจ๋าเนาะอกุจีตาตุอกุโตจ้องยีไม่ย่าดากูตุกะโพโกรอยีมาขัดโหลเออนี่ตันเนี่ยจ้าละยอโพโกรอว่ายันดาจีตัมมันปกกูหมูเนาะยันดาชินญาจีตะเป็ดที่เล่นนี่ล่ะဒီတန်နဲ့ကြားလိုက်ရောဟာခုနတည်းကရေခတ်ထားပြီတဲ့အခုဒီလူကရေမရှိဘူးတဲ့ဧကန္တဒီလူဟာတက်ရှင်ပိတ်တာဖြစ်ရမယ်တဲ့ဗာပိတ်တာတဲ့တက်ရှင်ပိတ်တာပိတ်တာဆိုတာအစာရေစာငတ်တယ်နော်မစားဘူးတဲ့အခုသူအသက်ရှင်နေတဲ့ရေငတ်နေတော့ဒါတက်ရှင်ပိတ်တာဖြစ်ရမယ်ငါသွားအောင်မှာပဲဆိုတော့အနာသွားတကားမင်းဘာလုပ်ချင်လို့တပိတော့ရေတောက်ချင်လို့ဗျာအဲ့လိုနဲ့ပြန်ရောတကားလက်ထက်ကရေခွက်ဆွဲယူပြီးတော့တခါတဲ့ရေဝတဲ့ခတ်လိုက်တော့ရေအပြစ်ပါလာရောย่อตอกซะรอดกากะอายะปายะตอกตอกบีเยวะรอมาดูซินตะจิเดอ๋อคนน่ะงาขัดตองวะเยมาปาวดิโกรอขัดมาเยปาเดซอเอกันน่ะงาอกุตุรีรอมะหนีบีทีเนเยรองมาขัดลงมาปาเราอูรองาอกุตุโดรอจีหนีบีดิอกุตุรีเนดาเปยเนาะงาโดทุกข์เป็นเอริโดต้วยหนีได้เฉยมายะหันดาชินญะกะตุญญะไสโกติเดซอรอดกะมิต้วยดาหม่นเนมิมาอกุตุจีหนีบีဒီအကုသို့နဲ့ပြင်တော့မင်းတမနုံမှာအပေလေးပါချင်းနေပဲအရှင်ဘုရားဒီလိုဆိုတပည့်တော်မှလွတ်လန်းကျွလန်းမရတော့ဘူးလားဗျာမင်းလိုက်တော့အလွတ်လန်းကျွလန်းရနိုင်တယ်တို့လိုပဲသင်္ကန်းဝတ်ပြီးတရားအထုတ်ရင်မင်းလွတ်လန်းကျွလန်းရနိုင်တယ်ဒီလိုဆိုတပည့်တော်ကိုယဟန်ဝတ်ပေးပါလားဗျာအေးငါဝတ်ပေးမယ်ဝတ်ပေးမယ်ပြောလို့ချက်ချင်းဝတ်တယ်မထင်နဲ့နော်မှန်ပါအဲတော့တဲ့ကိုပြန်သွားလိုက်ပြီးတယ်ခုနကသူထားခဲ့တယ်နားကောင်နေတုံးတင့်လှီထားတာတွေကိုတဘိုးနဲ့ရှိုးထမ်းပြီးတော့အိမ်ပြန်သွားတယ်။ဘယ်ပြန်သွား?အိမ်ပြန်သွား။အိမ်ပြန်သွားတယ်။ဟိုမကောအကုသို့များနေပြီ။တခါတည်းဘုန်းကြီးတန်ဝင်လိုက်ပေါ့မဟုတ်သေးဘူး။တန်ရောစင်ရနော်။အဲအိမ်ပြန်သွားတယ်။အိမ်ပြန်သွားပြီးတော့အဲ့ဒီအသားတွေလက်နဲ့တွေအကုန်ပေးပြီးမှမြန်လာတာ။အဲ့တော့ဘုရင်တို့ဟိုတုန်းကကြားဘူးတဲ့။ရည်စရာအကြောင်းလေးတစ်ခုလိုပေါ့။မှန်ပါဘူး။ဟိုတုန်းကလူတယောက်ကနိဗ္ဗာန်ကိုလိုချင်လို့ဘုရားရှိခိုးသွားတော့နဂုနသာလုတ်တယ်ပေါ့ဆူတောင်းတာပေါ့နော်ဒုပရိသတ်တွေလည်းဘုရားကိုနဂုနသာလုတ်ဘူးလားလုတ်ဘူးပါလားလုတ်ဘူးတာပေါ့ဘုရားနာသွားတော့ပြီးတော့နိဗ္ဗာန်ကိုမြင်မြင်ကြီးရပါလို့ကြီးဟုတ်လည်းမဟုတ်ဘဲနဲ့သွားတော့ပြီးတော့တောင်းကြတယ်နော်အဲ့တကားကလည်းသွားတော့ဘုရားကလည်းရုပ်ပွားသင်းတော့အကြီးအဲ့တော့သူခဏခဏတောင်းတာကိုကြတော့လူတယောက်ကအမြင်ကပြီးဘုရားနာသွားပုံတယ်တပည့်တော့နိဗ္ဗာန်ကိုမြင်မြင်ရပါလို့ကြီးဘုရားဆူလည်းတောင်းလည်းတောင်းပါအဲ့ဘုရားနာပုံတဲ့လူကမင်းနိဗ္ဗာန်ကိုရောက်ချင်အခုငါနဲ့လိုက်ခဲဆိုတော့ငါကအွန်လိုက်ရောဘာလို့တော့ဟာဖခင်ကနိဗ္ဗာန်ခေါ်နေပြီဖခင်ကဘယ်ကိုခေါ်တာနိဗ္ဗာန်ဟာနိဗ္ဗာန်ကိုခေါ်နေပြီအဲ့တော့ငါလိုက်ရကောင်းမလားအိမ်ပြန်တိုင်နေအောင်မယ်တဲ့လောက်ရောနော်ခုနဥသိညူကနော်အဲ့တော့အိမ်ပြန်သွားသေးတယ်အသားတွေသူကတွေးခဲ့သေးတယ်အခုဒီလူလည်းဘယ်လိုသွားလဲအိမ်ပြန်သွားအိမ်ပြန်ရောက်တော့တက္ကမကိုမေးတယ်ဟဲ့ရှင်မငါ့ကိုတော့ဖခင်ကနိဗ္ဗာန်ခေါ်နေပြီဘယ်နဲ့လဲငါလိုက်သွားရမလားအဲ့တော့မိမကလည်းပြောတာပေါ့ရှင့်နဲ့တော့တဲ့နိဗ္ဗာန်လူတိုင်းလူချင်းတို့မှာဆူတောင်းနေရတာရှင့်မှထူးထူးခြားခြားဘုရားခေါ်တယ်ဆိုတော့လိုက်သွားလိုက်သွားတဲ့မိမကြည်ကြည်ပြီးကိုခွင့်ပြုတယ်ဟုတ်ပါဘူးလိုက်သွားလိုက်သွားဆိုတော့ယောက်ျားဖြစ်တဲ့သူကဘာပြောလဲဆိုတော့မင်းစဉ်းစားအောင်တော့တဲ့ဘာပြောတာဦးစင်းနေလူတို့ခံပြီးလို့ရှိရင်ငါဆက်ဝေးရကောင်းမလားလို့မေးကြည့်ပါလားဟိုကဘယ်နဲ့ပြောမလဲဝေးဝေးကောင်းတယ်လို့ပြောမှာတော့အဲ့တော့တို့ဦးစင်းကြီးကဘယ်လိုမေးမလဲမင်းစဉ်းစားအောင်တော့တကယ်ဖြစ်နိုင်တယ်မင်းစဉ်းစားအောင်တော့မိမဖြစ်တဲ့လူကပြောတာပေါ့တော့လည်းဘာစဉ်းစားကြရလို့ဒီလေတဲ့နိဗ္ဗာန်ရောက်ဖို့တည်းကအင်မတန်ခိုင်းနေတာတော်မလို့ကံကောင်းပြီးတော့မှဘုရားကခေါ်တာသွားတာသွားစဉ်းစားကြရမလို့တဲ့အဲ့တော့ယောက်ျားကပါပြန်ပြောအေးမင်းမစဉ်းစားတယ်ငါစဉ်းစားအောင်ပဲတဲ့ဦးစင်းနေအဲ့ရတက္ကမဝတ်တာဝတ်လို့ပြောရင်လည်းဘယ်လိုပြန်ပြောမလဲမင်းမစဉ်းစားလဲငါစဉ်းစားအောင်ပဲပေါ့နော်အဲ့ဒါလည်းပဲဘုန်းကြီးဝတ်မရောက်တာတို့ကြည့်ထားပါတော့အခုလည်းပဲပဲပြန်သွားတာအိမ်ပြန်သွားတာအိမ်ပြန်သွားတော်သေးတယ်ဘောဟုတ်တက္ကမဘာမှမပြောခဲ့ပဲနဲ့ပြန်လာလို့ပြောလို့တိုင်းရင်ဒုက္ခပဲကဲအခုเจ้าပြန်ရောက်ပြီเจ้าပြန်ရောက်တော့ဟုတ်ကဘုန်းကြီးကဝတ်ပေးလိုက်ရောဝတ်လည်းပြီးရောရှင်ရဟန်းအလုပ်ဆိုနှမျိုးပဲရှိတာမှန်ပါဗျာသာသင်အလုပ်နဲ့တရားအထုတ်တဲ့အလုပ်ဘယ်နှမျိုးလဲနှမျိုးပါဘုန်းကြီးအလုပ်ကဒီနှမျိုးပဲเนาะမှန်ပါအဲ့တော့သူ့အရွယ်ကကြီးပြီဆိုတော့သာမတင်နိုင်ဘူးဆိုတော့တရားအထုတ်မှန်ပါတရားအထုတ်လဲဆိုတော့အထုတ်တာပေါ့ဒါပေမဲ့လို့သူ့လုပ်ခဲ့တဲ့အကုသိုလ်တွေကလည်းဝင်ဒုက္ခပေးပြီမျက်စိလေးမှိတ်လိုက်တာနဲ့နာတိပြားမှာသိမရှိတော့အာယုံထဲမှာဘာတွေပေါ်လာလဲဆိုတော့သူ့ကြော်ခွင်းတွေလိုက်ထောင်နေတာတွေလည်းပေါ်လာတယ်။နားကောင်တွေမိလို့ယုံအောနေတာတွေလည်းသူမြင်တယ်အာယုံထဲမှာ
ไอ้ย่ออนี่ละตางองนี่กูมะญามะดาตูก็อติ้นซ้วยแล่พี่แล้วแต่คาเนดาริเนี่ยคุ้มละตุยเย็นตันเย็นเนี่ยอายีคนนี่คว้าอตาตรงนี่ลี้ทุบอายุนี่ปิดทุบแต่คาเนมีเย็นมาไอ้อตาตรงนี่กูซ้าเนี่ยซะนึงเนี่ยเนบิมีกินซ่าไอ้ดาริจีกองเนี่ยมาเตเลเลมีนี่ล่ะเตียอัธุรุยาดีล่ะไม่ย่าหรอกเนาะไอ้โดอุ้งนี่อ่ะไอ้หลอกซูล่ะไม่ซูบ่าวทีหลอกซูยังอะกูย่านี่บิโหมาเนาะไม่อยากอูเนาะคนนี้เนี่ยไม่อยากอู10เนี่ยไม่อยากอู15เนี่ยไม่อยากอูအားထုတ်လို့မရဘူးဓာရီကြီးပေါ်နေတာသူကလည်းတက်တလို့ဒီမုတ်ဆိုးလုပ်ကြည့်လုပ်ခဲ့တာဆိုတော့သူကျင်နေတဲ့အာယုံကြီးပေါ်လာတာအဲ့ဒါဒီပေါ်လာတာဘယ်လိုနည်းနဲ့မှဖြောက်လို့မရဘူးမျက်စိမိတ်လိုက်တာနဲ့ဓာရီပဲပေါ်လာနောက်ဆုံးတော့မတတ်နိုင်ဘူးလက်လျှော့တို့ရဟန်းဝတ်ပေးတဲ့ဆရာကိုသွားလျှောက်တယ်အရှင်ဘုရားတဲ့တပိတော့မျက်စိမိတ်တရားထိုင်လိုက်တာနဲ့အဲ့ဒီသားကောင်တွေပုံပဲပေါ်နေတယ်ဗျာဘယ်လိုမှအားထုတ်လို့မရဘူးအဲ့တော့တပိတော့ကိုလူသားပြန်ထွက်ပေးလိုက်ပါတော့အဲ့လိုလည်းပြောရော့အဲ့ဒီဥစဉ်ကြီးကိုသူဆရာယဟန်ကဘာပြောလဲဆိုတော့ရေသဖန်းသားအစိုးလှမ်းနှစ်စီးသုံးစီးတိုက်လောက်သွားရှာခဲ့။အဲ့ဒါဟိုကသွားရှာလာတာပေါ့။ရေသဖန်းသားကလည်းဖြစ်ပြန်စိုးလဲစိုးနေပြန်မိရှို့လို့တောက်မလား။တောက်ပါဘူး။ဦးစင်းကြီးအဲ့ဒါမိလောင်အောင်မိရှို့တဲ့။ဆရာကခိုင်းလိုက်တော့ဟိုကမိရှို့လာပေါ့။မိရှို့ပဲမလို့အစိုးဖြစ်နေတာဆိုတော့ဘယ်လိုမှကိုမိမလောင်ဘူး။တနေကုန်ရှို့တယ်မိမတောက်။အဲ့တော့အရှင်ဘုရားတပည့်တော်မီးတော်ရှို့တယ်ဘယ်လို့မှမတောက်ဘူးဗျာမင်းဒီမှာကြည့်တယ်ဆိုပြီးတော့ဆရာကတကိုးနဲ့ငရဲမီးကိုကြွားငရဲမီးကနေပိုးစုံကျူးလောက်ရှိတဲ့ငရဲမီးစာလေးယူလာပြီးတော့အဲ့ဒီအပုံနဲ့ပြစ်ချလိုက်တဲ့ရှိတ်ခင်းနေဆိုတစ်ချက်ထင်းနဲ့ပြကြတော့အောင်ဦးသိန်းကြီးဦးသိန်းကြီးလူထွက်ရင်အဲ့ဒီလောက်ပြင်းတဲ့ငရဲမီးကြမှာနော်ဆရာကပြောတာနော်အေးဦးသိန်းကြီးအခုသမင်းဟင်းချက်စားတဲ့မီးနဲ့ရှို့တာတနေ့ကုန်မလောင်တဲ့အပုံကိုငရမ်းမီးကဘလောက်ပြင်းလဲဆိုတော့ပိုးစုံကျူးလောက်ကလေးထက်လိုက်တာရှိတ်ခနဲ့ဆိုတခါတည်းပါသေးသွားပြန်ကျသွားတယ်နော်မပြင်းဘူးလားပြင်းလားပြင်းပါလားအဲ့ဒါဆရာကပြောတာပေါ့ဦးသိန်းကြီးလူထွက်ရင်အဲ့ဒါလောက်ပြင်းတဲ့ငရမ်းမီးတွေတွေ့မှာနော်တို့ဦးသိန်းကြီးတွေလူထွက်ရင်ဘာနဲ့တွေ့မှာပြင်းပြင်းပါလားအဲတွေ့မယ်နော်တတိထားဦးသိန်းကြီးအဲ့လောက်ပြင်းတဲ့မီးနဲ့တွေ့မယ်အဲ့လိုလည်းပြောဦးသိန်းကြီးကမထွက်ရတော့ပြန်လှမ်းပြီးတော့အမလေးဒီငရဲတာငါကြရင်တော့ဒုက္ခတို့ပူလာကြီးရဲ့ဆိုတဲ့မီးနဲ့မလောင်တဲ့ဟာသူကရှိတ်ခနဲ့ဆိုတစ်ချက်ထက်ပြကြတယ်မဖြစ်ဘူးတရားပြန်မှတ်မှတရားပြန်မှတ်မှဆိုပြီးတော့တရားကျူးစမ်းမှတ်အဲ့တော့သူ့ဆရာကသူ့ကိုကမ္မထံပေးလိုက်တဲ့ဝတ္တသီတကမ္မထံနဲ့ဘာကမ္မထံဝတ္တသီတကမ္မထံကျင်းဝတ်ကိုဥထိတ်ထားပြီးတော့မှကမ္မထံလုပ်တာရှင်းရှင်းပြောရင်တော့ဝေယဝိသလုံရင်းနဲ့တရားရှုတယ်ပေါ့ကဲတရားရှုတဲ့ပုံကိုဒီမှာဝေယဝိသလုံရင်းရောရှုလို့မရဘူးလားရပါစိတ်မငြိမ်ရင်အဲ့လိုလုပ်ရတာနော်ဆိုကြည့်တပြက်လဲခြင်းနာကနံတပြက်လဲနေဟံကယုတ်ငါမဟုတ်သူမဟုတ်တပြက်လဲတာနံနဲ့ယုတ်နံယုတ်နှစ်သိန်းအမြင်ရှင်းတပြက်လဲရင်အလုံးလုံးမရဘူးလားရပါဒီတပြက်စီလဲကျင်တဲ့စိတ်လေးပေါ်လာတော့နံလို့ယူလိုက်ဒီပြက်စီလဲနေတော့ယုတ်ယုတ်နဲ့ယူလိုက်မရဘူးလားဒီပြက်လဲရင်တရားယူလို့ရတယ်နော်အဲ့တော့ဒီပြက်လဲရင်အလုံးလုံးဆိုတရားအလုံးလုံးလို့ပြောတာနော်အဲအဲ့ဒီလိုတရားအလုံးလုံးတဲ့အဲ့လိုပဲရေချိုးခြင်းနာကနံရေချိုးနေတော့ယုတ်ရေခတ်ခြင်းတော့နံရေခတ်လိုက်တော့ယုတ်အဲ့ဒီလိုဝေယဝိသလုံရင်းနဲ့တရားယူဖို့ဝတ္တတိတကမ္မထံကိုဆရာဖြစ်တဲ့သူကဟောပေးအဲ့သူကမှတ်ထားပြီးတော့တခါတည်းရေခိုင်ရင်လည်းတရားရှုတပြက်လင်းရင်လည်းတရားရှုကြောင်းကကိစ္စတွေလုံရင်းနဲ့တရားရှုအဲ့လိုနဲ့တရားရှုရင်ရှုရင်နဲ့တပြည့်ပြည့်စိတ်ကလေးငြိမ့်လာတော့ဒီတရားငါရအောင်ကြိုးစားမယ်ဒီတရားတွေမရရင်တော့ငါလုပ်ခဲ့တဲ့အကုသိုလ်ကနည်းတဲ့အကုသိုလ်မဟုတ်ဘူးအဲ့ဒီအကုသိုလ်တွေနဲ့သိရင်တော့ငါဟိုတလောကတွေ့လိုက်တဲ့ငရဲမီးနဲ့တွေ့တော့မှမဖြစ်ဘူးငါတရားကြိုးစားမှာဆိုတော့တညလေးဘလောက်တောင်ကြိုးစားလဲဆိုရင်ရေကန်လေးကို6ရောင်း2ချောင်းတွဲလောင်းချထားတယ်တဲ့ရေကန်လေးကို6ရောင်း2ချောင်းတွဲလောင်းချ။ဘာဖြစ်လဲဆိုတော့6ရောင်းရေစိုးနေရင်အေးနေတယ်ဗော။အေးနေတော့အိတ်ချင်အောင်မလား။အိတ်ချင်အောင်။အိတ်ချင်ပြအောင်နော်။ကောက်ရိုးကိုကရုတ်ခွေခွေရေစွတ်ပြီးတော့ခေါင်းပေါ်တင်ထားတယ်။6ရောင်းကရေကန်ထဲမှာကောက်ရိုးကရုတ်ခွေရေစွတ်ထားတာကခေါင်းပေါ်မှာ။ပုံနာတစ်ပေါက်ဒီနာတစ်ပေါက်ကိုလုံးပေါ်ရေတွေကြခေါင်းမှာလည်းရေတွေစိုးဆိုတော့အိတ်ချင်သေးလား။အဲအိတ်ချင်ပြအောင်လို့ကြိုးစားအထုတ်တာ။တို့ဥစည်းနေနဲ့ဝရိယဘလူဝတ်တာ။ပြောပါဦးကဲအဲ့ကိုရောကြီးနဲ့တို့ဦးကြီးနဲ့ဘယ်သူကတာလဲကိုရောကြီးရတာတယ်အဲ့ဒါဆိုရင်ကိုလည်းလိုက်ရင်မကောင်းတော့ကောင်းတယ်ဟမ်သူ့လိုပဲလိုက်ပြီးတော့ကြိုးစားရင်မကောင်းတော့ကောင်းတယ်ကောင်းလို့ရှိရင်ဟောဒီမှာရေကန်ရှိတယ်ညကြလို့ရှိရင်လေကောက်ရိုးတွေလည်းပေါ်လိုက်တာ
ก็ยกคุยบีเจสุบีก้อมหมดเนี่ยบีแบบเป็นอะไรเนี่ยที่อาวบีเอ้ยอีเดชาเลยเนาะผมมาแล้วอุดิยามาจูดาวละจูดาละไอ้เช่นมาสุดเลยเนาะแต่ก็ยกคุยก้อมหมดเนี่ยเดี๋ยวจะกันเลยก็ยกคุยเยสุท่าละผัวจะพ่อเดียร์จะพ่อเยเดียกูรู้หมดยาอีนี่ดอกไอ้เช่นชาวกันเลยเยสุไอ้เช่นมากูยินเดี๋ยวพักกันเลยซาบียนนี่เลยเนี่ยอุดิยามาจูซาบีชูนี่เลยเช่นกูยินนี่ก็พัลลุงนี่ละซาบียนนี่ละอารัมภะทะไนกมัฏฐะยงสัทธะพุทธะตาตะเนดุณะธัมเมสุนโนตินังนลการังวะกงสรังยออิมะตะมิธัมมะวินิยะอัปปมัตโตวิหัตติปะหายะสาติตันตารังทุกขะตันตังกะไรตติพุทธะตาตะเนงามะอ่องมิพะยาชินกุรุมะจิยะตาตนาโรจิมังอารัมภะทะอะสะชีพะตริทาฤจูซะอะถุไลจะบะกงโนไนกมัฏฐะအပြင်းမှတဲ့အသွာပြအောင်အတဲ့ကြိုးကုန်နောက်မဆုတ်ပဲကြိုးစားယူတာအထုံလိုက်ကြပါကုန်သောယုံသတ္တအပန်ပန်တတတတိကကရှုမှတ်ပွားများအထုံလိုက်ကြပါကုန်သောကောင်းစရတော်လန်းပြောမိဆင်ပြောင်းကြည့်ပြီးနလာကရံကျူပြင့်စီမံချင်းမခန့်သည့်ကျူထျံအိမ်လေးကိုဒုနာတိဤဝမုံမုံညံ့ညံ့နင်းချေပြည့်၍ခါတွက်လေပြီးတကယ်သောမေဇုနာကြည်ကြည်ငယ်ငယ်ရွယ်ရွယ်လတ်လတ်တတဝမတ်မြအကုံတတ်မဲ့ရှင်သိမိ၏ဘေနံ1500ကိလေသာစစ်တီရန်သူကိုဒုနာတမဲ့လင်းအောက်တဲ့အမြောက်ဆက်ဖြင့်ဖြောက်ဖြင့်နင်းချေအတင်းမွေကနင်းချေဖြက်စီးလိုက်ကြလေကုန်ရာတတိကဲဒါကိုရင်လေးမလုပ်နေတာစားပြန်နေတာကိုင်းလေးသာပြန်တာကိုအဲ့ဒီဦးဇင်းကြီးကကြားတယ်နော်ကိုင်းလေးကဖယားသာသနာနဲ့ကြုံတော့မှာအာရံပဒအစရှိဖျားတတိထား၍ကြိုးစားအထုံလိုက်ကြပါကုန်တော့သာသနာနဲ့ကြုံတော့ကြိုက်တော့မှာဥစွာပထမကြိုးစားအထုံလိုက်ကြတဲ့ဥစွာပထမမလုပ်ရမှာကြိုးစားအထုံကိုယ်တို့ရင်းရမှာဒုပရိသတ်တွေချက်ချင်းပျော်ဖို့လွယ်သလားမလွယ်ပါဘူးပါပတမေရမတိမနောဘုသူစဉ်စိတ်ဆိုတာကမကောင်းတဲ့နေရာမှာပျော်တာကောင်းတဲ့နေရာမှာမပျော်ဘူးဆိုတော့ကဲမပျော်လို့မလုပ်ဘူးဆိုဒုပရိသတ်တွေကိုယ်သူရအောင်လားမရဘူးဒါကြောင့်မလို့ဥစွာပထမပျော်ပျော်မပျော်ပျော်လှုပ်ချင်နေဖြစ်စေမလှုပ်ချင်နေဖြစ်စေဒီတရားအလုပ်ကိုယ်သူလုပ်ပြီးစူးစမ်းပြီးတော့လှုပ်ကြဒါမြတ်စွာဘုရားတိုက်တွန်းတာနော်ကဲဒုပရိသတ်တွေလည်းပဲအခုတရားနဲ့ပျော်ဖို့ဆိုတာမလွယ်ဘူးနော်အဲ့တော့တရားစကားတို့ရတို့ရမှာကြုံတော့တို့ဒီလိုဟာမျိုးမှမရှိရင်တနေ့တစ်ချိန်သွားပြီးရှုဖို့ဆိုတာလည်းတို့မလွယ်ဘူးအဲ့တော့ကြုံတော့ကြိုက်တော့တို့စူးစမ်းရှုရမယ်ဆိုတော့မရှုခြင်းလည်းရှုရမှာမရှုခြင်းလည်းရှုရမှာနော်ဆိုကြည့်မပြုတ်ခြင်းပြုတ်ပြုတ်ခြင်းပြုတ်ကာမှုကုသိုလ်တွေမပြုတ်ခြင်းပြုတ်ပြုတ်ခြင်းပြုတ်ကာမှုကုသိုလ်တွေကုသိုလ်ကမှုလုပ်ငန်းစုမှာမလုပ်ခြင်းနဲ့လုပ်ပါလုပ်ခြင်းနဲ့လုပ်ပါတဲ့မလုပ်ခြင်းလုပ်ခြင်းအစရှိဖြာတတိထစူးစမ်းအထုံးလိုက်ကြစူးစမ်းပြီးတော့လုပ်ကြညာတဲ့စစခြင်းတော့ကုသိုလ်နဲ့ဘယ်ဝါဒနာပါမလဲကြောင်းတော့ဖရာတော်တဲပြီးတော့ပြင်းတာလက်တော့တယောက်ကထဲ့နေကြောင်းလိုက်ခဲ့ပါသွားအောင်နေတရားနာအောင်ထဲ့တရားသက်ခန့်တရားအထုံးရအောင်လာပါဟဲ့အဖုံမရှိလို့ပါစသည်ဖြင့်အဲ့ဒီလိုခေါ်တဲ့အခါမှာညင်းမနေနဲ့မလုပ်ခြင်းလုပ်ခြင်းစူးစမ်းပြီးတော့လုပ်ပါတဲ့ဒါမြတ်စွာဘုရားကဟောပြတာနော်အဲ့ဒီကုသိုလ်ကောင်းမှုလုပ်ငန်းတွေမှာမပြုတ်ခြင်းလည်းပြုတ်ပြုတ်ခြင်းလည်းပြုတ်တဲ့ဘာဖြစ်လို့ဒီလိုတိုက်တွန်းတာလဲဆိုတော့ဆိုကြည့်ဖြစ်လေရာရာတန္တရာချမ်းသာရဖို့ပဲဖြစ်လေရာရာတန္တရာချမ်းသာရဖို့ပဲကဲကုသိုလ်ကံမှုလုပ်ငန်းတွေကဖြစ်လေရာရာတန္တရာမှာဒုပရိသတ်ကိုဆင်းရဲပေးမှလားချမ်းသာပေးမှလားဒါမြင့်တန္တရာမှာဒီထက်ဆင်းရဲခြင်းနဲ့လို့ပါလားမပါလို့ရှိရင်ကုသိုလ်ကံမှုတွေကိုမလုပ်ခြင်းနဲ့နောက်လုပ်ခြင်းနဲ့နောက်တဲ့မြတ်စွာဘုရားကလေဘုံညာဘေကဝေမာပါယိဋ္ဌပုံညာတိကောဘေကဝေတုခတိတံဒီဝဇဏံရံတော်မြတ်ဥစ္စေသားတို့ကုသိုလ်ကိုမကြောက်ကြနဲ့တဲ့ကုသိုလ်ကိုတရားအထောက်မှာလဲမကြောက်ကြနဲ့ဗောပုံညာတိကောဘေကဝေတုခတိတံဒီဝဇဏံကုသိုလ်ကုသိုလ်ဆိုတာချမ်းသာရဲ့အမည်ပါတဲ့ကုသိုလ်ဆိုတာဘာရဲ့အမည်ဓမ္မင်းကုသိုလ်ကိုကြောက်ရင်ဘာကိုကြောက်တာလဲတူချမ်းသာမှာကြောက်တာလဲတူတူပဲနော်အဲ့တော့ဒီထဲမှာချမ်းသာမှာကြောက်တဲ့သူပါလားချမ်းသာမှာမကြောက်ရင်ကုသိုလ်ကိုလည်းမကြောက်ရဘူးကြိုးကြိုးစားစားလုပ်ရမှာနော်အဲ့တော့ဘုရားကကုသိုလ်တွေလုပ်ပါလုပ်ပါကုသိုလ်ကိုမကြောက်နဲ့လို့တိုက်တွန်းတာပြီးတန်ត្រာမှာချမ်းသာဖို့နော်အေးဒါကြောင့်
มาพิจิมพิจิมพิจิมกามุกุดูเลยพิเลียยาตันตระฉันตายาบุบีเนี่ยไอ้สักหายไปดูมีสวาบยากาอารันบดาอซาชีพยาตรีทายุจูซาอัฐุไลจาวากงโนเนี่ยกุดูลงงานนี่มาอซาเบี้ยบยอมเลยเล่จิมมาไม่ชิดาโดดเลยมาลุกจิลุกจิปุยตีบีโดพิเอาลงในบ้าเนี่ยเนาะไอ้ดูบริษัทนี่กุดูลุกเด็ดระบ้านเนี่ยดูเลยสุดที่เนี่ยทำมีซาระเนี่ยดูเลยเนี่ยบ้านเนี่ยดูทำมีซาระเนี่ยดูเลยเนาะทำไมซาร์เราตุ้มย่าเองเลี้ยงวัวลูกชิ้นเองก็เนเน่ป้าป้าทำพิซซ่าด้วยโหยอดทำไมขอจุยงอ่าทำพิซซ่าก็ได้ไม่ซาจิงไปกินนี่ได้ไม่ซาจิงทำยูยูยิ่งว่ายิ่งนี่เนี่ยเราเด็กสวยขอรับว่าเห็นลาบะเห็นมันยิ่งจะมันเด็กเล็กสวยขอรับบาดวายอทำไมว่าไอ้ใครซาร์เนซาร์เลยอ่ะไอ้มากระทุ่งอ่ะเด็กนี่อ่ะกระเด็นเด็กเลยข้าจะรอเต็งเชี่ยเด็กปกวันเลยถ้ามันไม่รู้คนนั้นดูว่าไปกับทำพิซซ่าแล้วเราไปเดินไปสุรากูไปเดินไปสุราเนี่ยถ้าโยมันมันกูว่าเล็กซาลูกกระทุ่งเดียวชัดดูจริงแต่ทุกคำยาวเลยยาวนะต้องอ่านเลยแค่เด็กคนละมาสาวดูว่าพี่ทาบีบีไอ้ดอกจบเลยได้ดีดูมีอะไรทำยังขอช่วยยังมาสาวดูบาลีมาพี่เนี่ยมันยังเนี่ยจะขาดอะไรบ้างถ้าทาร์ซานอ่ะก็สีลงงานแต่มันยังก้องในลงงานยังไงไม่ดูสิตัวจะชัดดูจริงทุกคำอ่ะบุรีอ่ะมีอะไรไหมแต่ช่วงนี้ก็อารมณ์มันเช้าบ้านยันเนี่ยเช้าลูกด่านเนี่ยปาระบดเขมันเช้าลูกเนี่ยปาระบดเนี่ยอะไรเนี่ยพี่โยหัวเด็กขอจุลมันพี่มันดีซะซาเลซาเลยโยปาพี่ตัวซาตัวก้าวหนีโยก้าวหน้าชาเดินดูจริงโยหัวเนี่ยมันไม่กลัวเนี่ยจังหวะแค่ไปจีบีเนี่ยพี่โยธามันเช้าลูกเนี่ยพี่โยธาแต่ถ้าไปวางลูกโยหัวเนี่ยขดโอดูอินดีโกลูกันนั่นเนี่ยเวททัดยังไงอ่ะไอ้จ๊อทำไมขอจุลจะขาดเนี่ยปาระบดท่าตาไอ้จ๊อแบบกู้ตัวยี่อะไรจ่ายมาเลยจะขาดเนี่ยลูกไหนเนาะมันลูกเชนลูกเชนจูซาบีโยแล้วถ้าพยายามจะโยนทาร์เนาะอารันบัตตาอซาชีพยาตรีทาวิจูซาอัตโนไลจาวากุนเนาะในกรรมฐานอาจีมาเสียตัวพี่เอาอัตเจโจกุนนับมาสู่เพื่อจูซาวิจาอัตโนไลจาวากุนเนาะเก่งลงยินลงยินเนี่ยกู้ตัวที่ยาดีกูจูซาบีโยลงยินลงยินเนี่ยจะขาดตัวนี้มาพี่น่าจะเด็ดเลยจะขาดตัวนี้มาพี่ได้พี่น่าจะเด็ดเก่งเสียอัตโนยินเนี่ยจูโยกิดเลยพี่แกมูมาบ่เออเจเน่ก็มาเลยจะเชิญเราดอกอ่าดีเชิญเรามาตัวจริงกว่าหน้าไปไหนต้องเข้ามาเป็นพี่เนี่ยเนาะนี่ไอ้ดอกอับยิ้งสุดาเลยวุ่นแท้เด็ดเด็ดไอ้อับยิ้งวุ่นเล็กขันมาทานเนี่ยอับยิ้งโอ้เล็กขันมาทานเนี่ยอับยิ้งโอ้อัลลงเนี่ยใจทุบบ้าเด็ดอับยิ้งโอ้บ้านเนี่ยใจอัลลงเนี่ยใจทุบมาเนาะอับยิ้งโอ้นายนากาอัลลงยิ้งโบราณลงนะแกที่ยิ้งเหนียวมั้งไม่เหนียวเนาะแกเดี๋ยวมาทายยิงเดี๋ยวไปดีวิโดดีมีวิญญาณเอาไปวิโดทายไว้แกบินลุยอะไรล่ะแต่มีบินกูไหนนักดูเลยอันเล่าเนาะแต่มีบินไหนมาเล่ามาอันเล่าจะพิลล์มาทายยิงสูไปดีทายไหนมาชูจีนไปดีชูไหนไอ้ที่เราชูยิงชูยิงเนี่ยบินนี่ฮะนี่คุณมีอะไรตัวทวดบินกงอเลยแต่จะมีสวาบียังกะในกรรมฐานบินมาเสียตัวบินเอาอัดเดียวกูน้ำมาสูไปจูซาอยู่นะอัดทุนในจ่าบางกงเนาะยงจะได้อภัยบันทัดจัดติดกายวิชุมาบวมยาอัตโนไลจาวากงโนอภัยบันทัดจัดติดกายบิดออันยามาพิจารณาชุมาจูดาอัตโนเนเนโนเรชิงานิยาเอโดเรชิงดีดีจาเรน่าจะชิงมิชิบุเนติดกายบิดอมาพิจารณาจักกุบาลุญามาชุมาเนยามาอัตโนเนยามาโนอิมยาสวาบียาเอลูดิข้อท่าเรียกกูยินดีกับสาบียนีดากูยินดีสาบียนีดอคนนั้นเตี้ยอาจจะมีเรื่องอุ้งยาเลยมุมมุมสูดเฉยเลยอุ้งยาแต่ก็ดีดีอะไรใจอ๋อหาดังหาดูพวกกูมีด้วยพยายามหอกันได้ไหมดูอะไรไปอยู่ด้านนี้ด่ากูแต่การเรื่องไอ้เมื่อนี้ชาวกูยืนเรื่องเขาบอกมาต่อยกุยกุยเนี่ยอันนี้แต่อยู่ด้านนี้เรื่องใช่ไหมอยู่ด้านอาจจะดูพยายามใจจงเนี่ยดีอะไรใจอ๋อแต่หาดูหอกันได้ไหมพยายามหาดูหอกันได้หาดูพวกกูดูหอกันได้หาอยู่ด้านไหนเก่งไม่อยู่ด้านอุ้งยาอยู่ด้านอะไรอยู่ด้านอะไรบ่กองสารต้อนรับยอมมีเสียงยามจิตดีนั่นละการจูจินสีมาเชื่อมงานดีจูที่ยาเอลิโกดูนาดีอีวันมองมองเงี้ยเงี้ยเนี่ยเชื่อมเยี่ยวขาดก็เลยบิดเกิดตัวเนี่ยต้อนรับเสียงยามจิตกะดูตัวเด่นนั่นมาจูที่ยาเอลิโกลงตัวเด็กค่ะที่เองอะไรงาตัวเด่นนั่นสิกะกันนั่นกันนั่นชมนี่เด็กเป็นเหตุสุดยอดน้ำมันเนี่ยส่วนเด็กชาวดินเนี่ยเชื่อบิดมองมองเงี้ยเงี้ยเรื่องทุกใบบีเนี่ยจูทียังเองก็เลี้ยสุดอ๋อขายนั่นละมาขายนั่นมาขายนั่นเองก็เลี้ยกูเส้นยี่กันน้ำมันเนี่ยส่วนเลยที่เราดินเนี่ยมันมุ่งเงี้ยเงี้ยเจ็บเบียดล้วนทุกไหลตะลุไปโดดเดียนะประเดี๋ยวบางตัวบางตัวกันเลยกูตัวนี้เลยนี่มันละมาเว้นมีจ้าขันนี่เลยกินเลยนาฬิกามุ่งเงี้ยเงี้ยพารวมมาเลยเงี้ยเจ็บเบียดมาเนาะติ
ี่ยเลยอะไรกูเล็กขันตายามาละนี่เชื่อใจมาละนี่เชื่อใจมาแล้วดูนี่เชื่อใจบ้าดูเนี่ยสามีใจโดนเนี่ยเดียเอร่าบุญยิ่งใหญ่จ้าเลยเจ้างาดูจูซาเรบุกุรีด้วยพยายามโฮเกรานีมางาด้วยโฮเกรานีมางาจูซาเมไอ้กูยินดีกันเลยสักวิดีโอสูเรย์โยอิมาดามินดามาวินีอับบามาดาวิฮัดดีบาฮายาซาดีบันดารังดูขัดดันดังกระไรดีจีจิงเงงเงยวยวยลลลเป็นดูมาสูฮอริพยาชินีตาดานาโดเนจูเนสูเนตีคามิวมามันไม่มายอมมาปมมาซาตติดียาและกันทับวิดีโอจูซาอาทงเนจามาสูยิงอับบามบันปฏิบันดีนี่อะไรซาดีตาดากูลมยาวีดอดูข้าส่งเนในบางกุญแจเลยเมจูจูซาซาตาอาทุ่มเมสุลุชินเนาะอะเพนเพนปฏิตันนี่นี่อะไรซาติตันดรากุลมยาวีดอในบางกุญแจเลยเมจูซาดูฮาเบกุญแจมาในบางอย่างเอรีลูเลปุยเนสับยันยอปุ้ยยี่มาลีอารีเจ็ดวันวีดอตะคาเรทายนี่ละกันเนท่าสิเนี่ยชอบก็ยุกยุกเฮียดอกของบ่มาไม่ชอบปุ้ยยี่นี่อ้าไม่ชอบจะจ่าจ่าเลยใจของมากับญาติใครนายของมันเนาะก็ยุกยุกอยากด้วยเลยเนาะแต่ก็ยุกยุกคือก้าวหมอไม่ฉับหูก้าวหมอเตียนเนี่ยแต่ก็ได้เส้นยาท่าเช่าชุบชุบยี่จุยเนี่ยเลยนั่งเอาโยเนี่ยไปเลยยาวได้ยอเอริอุจิมาต้องไม่ต้องผู้ยาตัวนี้เด็กบอดาบดีไม่ผู้แต่ก็ได้กามีไม่ผู้น่ากามีไม่ผู้เป็นไม่เป็นผู้ต้องไม่ต้องผู้ยาตัวนี้ต้องไม่ต้องผู้ยาตัวนี้น้ำไม่มาเทนได้ด้วยใช้ไปเดียวจะอัดหูเลยนะอาตวะตรงคันยันดาผิดตัวบีปฏิณานี่เนี่ยจินตวะกงทวาบีสรแล้วทีมาดีนะอุเซนโตการะมะเรพอดินัมเบอร์4อกั่วมาบาชื่อเลยสาติเนาะไอ้สาติคนน่ะยันดามาชื่อได้ล่ะไม่ชื่อกงทวาบีเนาะแกสาติกงทวาบีสรพากงโนกามบวกามบวกสรแกนโนล่ะเนาะกานกงโนพากงน่ะสาติกงเนาะกานกงโนพากงน่ะแหละชาติกงน่ะกามกงยินชาติกงมามะล่ะไม่กงหูไอ้တော့กานกงมะพากงน่ะแหละชาติกงน่ะแกตูลောက်แค่แต่กานเนี่ยจีซันดีบัวมาหมုတ်โซหมုတ်โซบัวเนี่ยอัตเป้าญาติก็ไม่ตัดแค่ล่ะเอ้อนี่ตัดแค่แต่กานนี่ก็นี่อเป้ชาติเป้อุมล่ะชาติมาไม่ชื่อတော့ล่ะเบ้เป้รู้ย่าတော့มะเน่ดังนี้ยินลောက်ตะเนี่ยอหมาฤကိုกานกงอ๋อโจษาไล่တော့ดีอหมาท่านเปลี่ยนคันหาอุมล่ะไม่คันหาหรอกเนาะแกดูแลพออไตตรงก็เลยเป็นอกุตุกันนี่ลุกขึ้นมาเว้ยเนาะแต่อกุบวชมาแล้วอกุตุกันนี่ลุกตาเว้ยลุกตาบ่หมกทุตะตะลงลุกตาเออไอ้อกุตุกันนี่ก็ตู้ชะเห็นอเปชะมาเนาะอเปซาติอเปชะมาดาใบแม้ตู้อ้าทุไล่ลุกกันนี่ห้องนี่แหละกုံทวาบีเลยสู่ย่อชาติฉิได้ล่ะชาติไม่ฉิดอกขันธ์ไม่ฉิดอกขันธ์ไม่ฉิดอกนิพพานบ่ก็นิพพานยะตั้วไปซะแล้วไอ้อเปลุจะสิไหนเนี่ยอกุตุกันนี่จ้องคันยามเหมยะตริษันไจตาตุรกะอเปทุกข์นี่โคมาไม่เหงื่อน่ะเหงื่อน่ะไอ้นี่อุตินี่อเปไม่จ๋าหรอกเนาะเอ้บ้ามากูไม่ผิดหรอกพี่ยอทุกข์กะได้เหงื่อตัวละเว้ยแกดิรอทุกข์ปริตัตติแล้วเว้ยชี้กะหมาแกเด้แกฮ้องเนาะดิบวชมาทักกะทักกะหมาเด้กันติกันติดิแล้วชื่อเด้เนาะดิบวชมาแล้วอหมาမျိုးซ้องชี้กะแล้วอหมาမျိုးซ้องเอ้อน่ะดิโกมะก้องอ้อมะเป๋นไหนโลกก็တော့ဒီမှာဓာတိกามบวชปิเสียဓာတိกันจ้องဓာတိอเป๋ဓာတိย่ามาเนาะเอ้ยอกิโดแล้วเป้ไอ้คุณน่ะมิตรคะมุขโซจีโดบ่จุ๊อ่องลุ๊อ่องกันนี่กုံต้ออ่องจูซ้าနိုင်มั้ยဆိုရင်တော့ကိုယ်လည်းမလုဘူးလားလုမလားလုပါဗျာလုမှာပဲဒါဆိုရင်ဒုပရိသတ်တွေမကြိုးစားနိုင်ဘူးလားကြိုးစားတယ်လားကြိုးစားတယ်ကြိုးစားတယ်နော်ဘောခုနဥသိင်းကြီးစံတရားတစ်ချက်မှအားထုတ်လို့မရဘူးတို့ယောဂီတွေနဲ့ပို့ဆိုးတယ်နော်တို့ယောဂီတွေကအဲ့ဒါတော့မဆိုးဘူးဒါ तू ကတိတ်ဆိုးတာခေါင်းထဲမှာကြာကြာလဲပေါ်နေတာဒီသားဟောင်းတွေပုံကြီးတယ်ပဲဘယ်လိုမှအားထုတ်ရလို့နောက်ဆုံးလက်လျှော့ပြီးတော့ကိုယ်လူထွက်တော့မယ်သွားလျှောက်တယ်ဘောကဆရာကယဟန္တာအကျိုးအကြောင်းကိုကြည့်ပြီးတော့သူ့ကိုပြင်ပေးလိုက်တော့သူရသွားတာအဲ့တော့ဒုပရိသတ်ကြီးလည်းပဲအဲ့ဒီလိုကြိုးစားကြမယ်ဆိုရင်ဖြစ်ခဲ့ပြီးတဲ့အကုသိုလ်တွေကိုမပယ်နိုင်ဘူးနဲ့ပယ်နိုင်လားပယ်နိုင်တယ်အဲ့ဒီလိုတို့အတိတ်ဘဝဘဝကမှားခဲ့တဲ့အကုသိုလ်ကံနေဒီဘဝမှာထပ်ပြီးတော့မှားတဲ့အကုသိုလ်ကံနေမပယ်နိုင်လို့ရှိရင်အပယ်ကိုကြားလိုက်မယ်အဲ့ဒီအကုသိုလ်ကံတွေကိုပယ်နှံအောင်တို့ကြိုးစားမယ်ဆိုပြီးတော့ကြိုးစားရင်ဗာမဲ့ခင်လေဗမ္မာဝါယာမဗာမဲ့ခင်လေသမ္မာဝါယာမနော်ဘယ်နောက်တခါသမ္မာဝါယာမနံပါတ်3ကပါလေမဖြစ်သေးတဲ့ကုသိုလ်တွေဖြစ်လာအောင်ကြိုးစားတာနော်
ยอดีโดไม่ยากพูดได้แต่กูดูดิไม่ยากไม่ชิบนะชิบนะพออลูจะมีโอเบจิเลยกูมันลูพูดได้แต่ดูดิไม่ยากอีกเนาะไอ้เนาะฐานะเนี่ยกูไม่ยากพูดได้แต่ฐานะเลยตีละเนี่ยกูไม่ทราบดีพูดได้แต่ตีละเลยเนี่ยผู้ใดเนี่ยรู้ว่าเนี่ยอกุยะหันตีละรู้ยากมั้ยยากยะหันพูดโหยะหันตีละยากอ่ะเนาะ229แต่ตีละหารู้ว่าเนี่ยหนีรู้ยากมั้ยล่ะยากแกพ่อนี้ก็เลยမြက်တပင်ကိုမသိဘူးကဲလူတွေကလည်းမြက်တပင်ကိုမသိဘူးရှောင်းနာခြင်းတော့တူတယ်ယဟန်ကသီလရတယ်လူကသီလမရဘူးနော်ဒါဆိုရင်ယဟန်ဝတ်မှရမယ်သီလဟာယဟန်ဝတ်ကိုဝတ်မှမလုပ်ပါနဲ့ရမှာလူဝတ်နဲ့ဘုန်းကြီးတို့လိုက်နေလို့ရမလားမရပါဘူးလိုက်နေလဲနေတာပဲရှိတယ်အဲ့ဒီဘုန်းကြီးသီလမျိုးမရဘူးနော်အဲ့တော့အခုယဟန်ဝတ်ပြီးတရားအထောက်လိုက်တော့ကိုမရဘူးတဲ့သီလတွေမရဘူးလားရလားဒီအဲ့လိုမရဘူးတဲ့ကုသိုလ်တရားတွေရလာအောင်วิปัสสนาได้ตะโชอามรพุทธะปกปู่นี่ရှိတယ်เนาะအဲ့တော့วิปัสสนากุตุမရဘူးသေးဘူးပေါ့မရဘူးသေးတယ်วิปัสสนากุตุတွေရလာအောင်အဲ့ဒီလိုမိမိတဏ္ဍာမှာမဖြစ်ဘူးသေးတယ်ကုตุတရားတွေဖြစ်ပေါ်ရရှိလာအောင်조사မယ်ဟဲ့ဆိုပြီးတော့조사အားထုတ်တာဒီပါလဲသမ္မာဝါယာမကဲအဲ့တော့ယောဂီတို့မှာအခုတို့မရဘူးသေးတဲ့ဝိပဿနာဉာဏ်ကြီးရအောင်တို့စူးစမ်းမယ်ဆိုတဲ့စိတ်နဲ့စူးစမ်းပြီးရှုမှတ်ရင်ဘာလို့ခေါ်မလဲတဏ္ဍာဝါယမနောက်တစ်ခါရပြီသားကုသိုလ်တွေရော့မသွားရဘူးတည်တတ်ပြီးတိုးပွားသွားအောင်တို့စူးစမ်းရမယ်တို့ရပြီသားကုသိုလ်ရော့မသွားပြရဘူးအဲ့တော့ယောဂီတို့တရားအားထုတ်ရင်လည်းဒီတိုင်းပဲနော်တခါတခါနေ့ရဲ့မနေ့ရဲ့ညရဲ့တူပါမလားတချို့ကမနေ့ခင်းအားထုတ်လို့ကောင်းတယ်နော်မနေ့ခင်းကြတော့၄တနားကြီးမှ45မိနစ်လောက်ရှုလို့ရတယ်။45မိနစ်လောက်တောင်ရောက်မြောင်ရောက်တောက်တော့ရှိတယ်။နေ့လည်းကြတော့စိတ်တွေပြန့်ပြီးတော့လုံးဝရှုလို့မရတော့ဘူး။တနားကြီးလုံးပေါင်းမှ55မိနစ်တောင်မနေပဲ။ကဲနောက်တစ်ခါညနေကြတော့တစ်ခါသူကရရင်ရပြန်ရောအဲ့ဒီလိုမငြိမ်တဲ့ယောဂီမှမနေ့ခင်းက45မိနစ်ရတယ်နေ့လည်းကြတော့55မိနစ်လောက်ပဲရတယ်ဆိုတော့တိုးလာညော့လာ။အဲ့လိုမညော့စရာဘူးလို့စူးစမ်းမှာနော်။အေးမနေ့က45မိနစ်လောက်ရှုလို့ရရင်နေ့လည်းကြရင်မိနစ်50ရအောင်ရှုမယ်။ညနေရရင်55မိနစ်ညရောက်လို့ရှိရင်တနာရီလုံးလုံးစိတ်မပြတ်နိုင်ဘဲနဲ့ရအောင်ငါစူးစမ်းရှုမယ်။အဲဒီလိုမိမိမှာရပြီးသားကိုယ်တော်တွေရော့မသွားဘူးတိုးပွားအောင်စူးစမ်းမယ်ဆိုတဲ့စိတ်နဲ့စူးစမ်းရင်ဗာမဲ့ခင်လေတမ္မာဝါယမ။ဒါမြေတမ္မာဝါယမရဲ့စူးစမ်းရတဲ့စိတ်ထားဘယ်နှမျိုးလဲ ?4 မျိုး။နော်။မဖြစ်ဘူးသေးတဲ့အကုသိုလ်တွေငါမှဖြစ်မလာအောင်ငါရှောင်မယ်စူးစမ်းမယ်နော်။ကဲဖြစ်ပြီးသားအကုသိုလ်တွေပယ်တတ်နိုင်အောင်စူးစမ်းမယ်။မဖြစ်သေးတဲ့ကုသိုလ်တွေဖြစ်လာအောင်စူးစမ်းမယ်။ရှင်ပြည်သားကုသိုလ်တွေရော့မသွားအောင်တိုးပွားအောင်ကြိုးစားမယ်ဆိုတဲ့စိတ်မျိုးနဲ့ကြိုးစားရင်ဗာမဲ့ခင်ခေါ်လဲတမ္မာဝါယမ။ဒါမြင်ယောဂီတို့တမ္မာဝါယမမဲ့ခင်ဖြစ်အောင်ကြိုးစားရမယ်ပုံစံဘယ်နှမျိုးလဲ။၄မျိုး။အဲ့ဒီမျိုးနဲ့ကြိုးစားမှတမ္မာဝါယမမဲ့ခင်ဖြစ်တာနော်။ရှုဆိုလို့ဝိจิตတန်းကြီးရှုနေတာဒီတမ္မာဝါယမဖြစ်သလား။ဖြစ်ပါဘူး။မဖြစ်ဘူး။တမ္မာဝါယမမဖြစ်ရင်နိဗ္ဗာန်ရမလား။မရပါဘူး။မဲ့ခင်ဖြစ်မှနိဗ္ဗာန်ရတာနော်။မဲ့ခင်မဖြစ်ရင်နိဗ္ဗာန်မရဘူး။အဲ့တော့ယောဂီတို့ရဲ့လုံလဝိရိယဟာဘယ်လိုဝိရိယမျိုးလဲဒီ၄မျိုး၃မျိုးမျိုးတော့ထိုင်နေရမှာအဲ့ဒီ၄မျိုးနဲ့မထိုင်ဘူးဆိုရင်ဒါတမ္မာဝါယမမဲ့ခင်မထိုင်ဘူးတမ္မာဝါယမမဲ့ခင်မှမထိုင်ရင်နိဗ္ဗာန်ကိုလည်းမရနိုင်ဘူးနော်အဲ့တော့ဒီ၄မျိုး၃မျိုးမျိုးသတ်သိထားနဲ့တို့ကြိုးစားမယ်ဆိုတော့ကြိုးစားတဲ့ခန္ဓာတမ္မာဝါယမတမ္မာဝါယမပြီးတော့ဗာလဲတမ္မာတတိတမ္မာတတိဆိုတာကဆိုကြည့်တတိပဌံ၄ပြာအမတ်ရတာသမ္မာတတိခောသမ္မာတတိခောတတိပဋ္ဌာန်၄ပါးအမတ်ရတာသမ္မာတတိခောသမ္မာတတိခောတတိပဋ္ဌာန်၄ပါးကိုအမတ်ရတာဒီပါလေသမ္မာတတိဒါနဲ့မဲ့ခင်တပါနော်သီလမဲ့ခင်၃ပါးကမနေ့ကပြီးပါပြီနော်သမာဓိမဲ့ခင်ကလည်း၃ပါးသမ္မာဝါယမသမ္မာတတိသမ္မာသမာဓိဒီ၃ပါးကသမာဓိမဲ့ခင်အဲ့ဒါသမ္မာဝါယမပြီးတော့သမ္မာတတိနာမတတိဆိုတာကဘာလဲဆိုရင်တတိပဋ္ဌာန်၄ပါးကိုအမှတ်ရနေတာဒီနာမတတိနော်တတိပဋ္ဌာန်ဘယ်နှပါး၄ပါးကာယ ानु ဘဒနာတတိပဋ္ဌာန်ဝေဒနာ ानु ဘဒနာတတိပဋ္ဌာန်စိတ် ानु ဘဒနာတတိပဋ္ဌာန်ဓမ္မ ानु ဘဒနာတတိပဋ္ဌာန်တတိပဋ္ဌာန်ဘယ်နှပါး၄ပါးနော်အဲတတိပဋ္ဌာန်၄ပါးမှာကာယ ानु ဘဒနာတတိပဋ္ဌာန်ဆိုတာရုပ်တသက်ကိုရှုတာဘာကိုရှုတာရုပ်တသက်ရှုတယ်နော်ဝေဒနာ ानु ပတ္တနာတတိပဌံကနံတက်တဲ့ရှုတယ်နော်ဝေဒနာခံစားမှုဆိုတာနံတရားနော်နောက်တစ်ခါစိတ် ानु ပတ္တနာတတိပဌံလည်းနံတက်တဲ့ကိုရှုတယ်စိတ် ानु ပတ္တနာကလည်းနံတက်တဲ့ရှုတယ်ဖြစ်နေတဲ့စိတ်တွေလိုက်ရှုတော့နံပေါ့အဲ့တော့ရုပ်နဲ့နံရသွားပြီနော်
ธรรมานุปัฏฐานตริปทาอะคุโยคีโตชุละตริปทาแกโยคีโตอะคุชุละตริปทาจะเนาะยุคตัตตะชุละนันตัตตะชุละยุคนะ2ปาลงชุละยุคนะ2ปาลงเทช่ายะกูชุละเนาะยุคเทช่ายะยุคกูชุไลเดนันเทช่ายะนันชุไลเดเทช่ายะชุเดซอแกยุคนะ2ปาลงไม่ปาวล่ะครับๆดังนี้ตริปทา4ปาซอดานอกซ้อมย้อนยินอะชุกันอะปาละยุคเนนะกายานุปัฏฐานะกะยุคเวทนานุปัฏฐานะเนสิทธานุปัฏฐานะกะนันธรรมานุปัฏฐานะกะยุคนันซอแล้วนอกซ้อมป้องเนาะแลยุคนันအဲ့တော့ယောဂကိုရှုရှုမရှုရင်နာကိုရှုအဲ့လိုယောဂနဲ့နှစ်ပါးရှုခံထားပြီးတော့ရှုပွားအားထုတ်နေတယ်ဆိုရင်ယောဂီတို့မှာဗာမဲ့ခင်ဖြစ်တယ်တမ္မာတတိမဲ့ခင်တမ္မာတတိကိုမြင်မှလို့ပြောတော့မှန်စွာအမှတ်ရခြင်းနော်ယောဂကိုအမှတ်ရနေတယ်နာကိုအမှတ်ရနေတယ်မမေ့ဘူးပေါ့အဲ့တော့ယောဂနဲ့ကိုအမှတ်ရပြီးတော့ယောဂနဲ့ကိုရှုပွားနေတယ်ဆိုရင်ဒါတမ္မာတတိမဲ့ခင်နဲ့အဲ့တော့ယောဂီတို့မှာအခုတရားရှုနေတဲ့အချိန်အရှုခံအာယုံယုတ်တရားနဲ့တရားတွေကိုတတိလေးသာရှုပွားရင်တမ္မာတတိမဲ့ခင်မရဘူးလားရတယ်ရတယ်နောက်တစ်ခုတမ္မာတမာတိမဲ့ခင်ဗာမဲ့ခင်နဲ့တမ္မာတမာတိမဲ့ခင်ကဲသူ့ကိုနားလည်အောင်အလုံးလိုက်ဆိုလိုက်ဇံကလေးပြာဥပ္ပစာတမ္မာတမာတိခေါ်ဇံကလေးပြာဥပ္ပစာတမ္မာတမာတိခေါ်ဇံကလေးပြာဥပ္ပစာတမ္မာတမာတိခေါ်ဇန်လေးပါးတမာတိကိုတမ္မာတမာတိလို့ခေါ်တယ်တဲ့ဇန်လေးပါးတမာတိပထမဇန်တမာတိဒုတိယဇန်တမာတိတတိယဇန်တမာတိတတိယဇန်တမာတိဇန်ဘယ်နှပါအဲဇန်လေးပါးနဲ့ရှင်တွဲနေတဲ့တမာတိကိုဘာလို့ခေါ်လဲတမ္မာတမာတိဒါမျိုးယောဂီတို့တမ္မာတမာတိဆိုတာပထမဇန်ဒုတိယဇန်တတိယဇန်တတိယဇန်ရမှာတမ္မာတမာတိနော်ဒါကတလိုက်နော်ဒါနားလည်အောင်အစအဆုံးပြောပြမှာရမှာကြည့်တော့ယောဂီတို့ကအခုဇံရအောင်အထောက်တာဟုတ်လားမဟုတ်ဘူးနော်ဒါမြင့်ဇံမရရင်တမာတမာတိမဖြစ်တော့ဘူးဆိုတာမျိုးဖြစ်တတ်တယ်နော်အဲ့တော့ကတ္တမသတာဘေကဝေတမကတ္တမကတ္တမောသတောဘေကဝေတမတမာတိပထမဇာနာတမာတိဒုတိယဇာနာတမာတိတတိယဇာနာတမာတိသတုတ္ထဇာနာတမာတိတဲ့နော်ပထမဇံဒုတိယဇံတတိယဇံသတုတ္ထဇံတမာတိကိုတမာတမာတိအဲ့ဒါဆိုရင်ဇံမရတဲ့ပုဂ္ဂိုလ်တွေတမာတမာတိမဖြစ်တော့နိဗ္ဗာန်ကိုဘယ်လိုမှမရနိုင်တော့ဘူးလားမေးကြရှိတယ်နော်အင်းအဲ့တော့ဇံမရရင်နိဗ္ဗာန်မရနိုင်တော့တဲ့အနေအထားမျိုးမဟုတ်ဘူးတဲ့အဲ့ဒီဇံရလို့နီနီသမာဓိပါဠိလိုပြောရင်ဥပ္ပစာရသမာဓိဗာသမာဓိတဲ့ဇံတော့မရဘူးနော်ဇံရလို့နီနီအာကောင်းတဲ့သမာဓိအဲ့ဒါကိုဘာလို့ခေါ်လဲဥပ္ပစာရသမာဓိအဲ့ဒီဥပ္ပစာရသမာဓိကိုလည်းတဏ္ဍသမာဓိလို့ပဲခေါ်တယ်တဲ့ဥပ္ပစာရသမာဓိကိုလည်းတဏ္ဍသမာဓိဇံတော့ရသလားဇံရလို့နီနီသမာဓိသူ့ရပြီမကြောက်ဇံရတော့မယ်ပေါ့အဲ့တော့ဇံရလို့နီနီသမာဓိကိုသမာသမာဓိလို့ခေါ်တယ်အဲ့သမာသမာဓိကိုဇံရမှာမဟုတ်ဘူးဇံရလို့နီနီကိုဥပ္ပစာရသမာဓိကိုလည်းသမာသမာဓိခေါ်တဲ့အတွက်ဥပ္ပစာရသမာဓိဇံရင်အနီးပါးမှာဖြစ်နိုင်တဲ့ဝါဇံရလို့နီနီသမာဓိမျိုးရနေရင်လည်းဇာသမာသမာဓိပါပဲတဲ့ဇံရမှာသမာသမာဓိမဟုတ်တော့ဘူးနော်အေးပထမဆုံးဟောတဲ့အတိုင်းဆိုရင်တော့ဇံရမှာပေါ့နောက်တစ်ဆင့်ပြည့်ကျတော့ဇံရမှာမဟုတ်တော့ဘူးဇံရလို့နီနီဖြစ်နေရင်လည်းသမာသမာဓိပဲဒီလိုဆိုရင်ဇံရလို့နီနီသမာဓိကိုသမာသမာဓိခေါ်တော့အဲ့ဒီသမာသမာဓိဇံရလို့နီနီသမာဓိကိုစာအတိုင်းမြင်မှလို့ပြောတော့ဥပ္ပစာရသမာဓိဇံဤအနီးအပါး၌ဖြစ်တော့သမာဓိနော်မြင်မှလို့ပြောကြည့်စမ်းဇံဤအနီးအပါး၌ဖြစ်တော့သမာဓိဇံဤအနီးအပါး၌ဖြစ်တော့သမာဓိဆိုတာကဇံတိုင်းနဲ့အာထုတ်လို့ဇံရကနီးမှဇံဤအနီးပါးဖြစ်တာပေါ့ဒါမျိုးဒုပဋိတ္တတွေကဇံရအောင်အာထုတ်တာဟုတ်လားမင်းညာပုံညာနိဗ္ဗာန်ရအောင်အာထုတ်တာနော်ဒါဆိုရင်ဥပ္ပစာရသမာဓိဇံလေးပါးသမာဓိနဲ့ဥပ္ပစာရသမာဓိကိုသမ္မာသမာဓိခေါ်တယ်ဇံရအောင်အာထုတ်သူတွေမဟုတ်တဲ့အတွက်အဲ့ဒီသမာဓိနှမျိုးလုံးနဲ့ကိုင်းနေရမဆိုင်တော့မဆိုင်ရင်ဒုပဋိတ္တတွေမှာသမ္မာသမာဓိဖြစ်ခွင့်မရှိတော့ဘူးလားဒါမင်းညာရှိတယ်နော်ကဲဖြစ်ခွင့်ရှိပါတယ်ဝိပဿနာသမာဓိကိုခဏိကသမာဓိလို့ခေါ်တယ်။ဘာသမာဓိလဲ။ခဏိကသမာဓိနော်။ဆိုကြည့်။ခဏဖြစ်တိုင်းယုတ်နံတိုင်းမှာစိတ်တည်တာတမ္မာသမာဓိခေါ်ခဏဖြစ်တိုင်းယုတ်နံတိုင်းမှာ
สิจีดาตัมมาตมาธิขอแต่วิปัตตนาเยอชุกันอายุมาบาเลยยุคนั้นน่ะบ้าเนาะยุคชุ่ยชุ่ยไม่ชุ่ยนั้นชุ่ยนี่น่ะမျိုးตะမျိုးမျိုးကိုชุ่ยနေတယ်แกไอ้တော့ยุคนี่ก็แลฉิ่งไหนฉิ่งไหนไม่ผิดปูล่ะผิดมานั้นนี่ก็แลฉิ่งไหนฉิ่งไหนผิดเนี่ยตะမျိုးพี่ตะမျိုးผิดนี่ย่าล่ะเว้ยไอ้หนูขณะผิดเนี่ยยุคนี่นั้นนี่อบมาไส้กะเลตี้ๆตี้ๆทวายบาลูกก็มะแลตามมาตมาติวิปัตตนาคณิกตมาติโหลขอเลยเนาะบาได้แหละวิปัตตนาคณิกตมาติคณิกตมาติตัวขณะผิดนี่ได้ยุคนั้นนี่บนมาไส้กะเลตี้ทวายน่ะกูบาลูกขอเลยคณิกตมาติだมิวิปัตตนาชุเนี่ยโยคีปุคคก็ยุคนั้นธรรมติงคาระด้วยผิดปี้เป็ดแต่ตบเมียนออกชุดาเนาะบาอูเมียนออกชุดาผิดปี้เป็ดแต่ตบเมียนออกชุดาไอ้တော့ผิดปี้หินเป็ดทวายบีโทมาတော့อายุงอ่ะฉิได้ล่ะอายุงไม่ฉิหินดีอายุงมาตีนี่ได้ตมาติย่อฉิออกมาနောက်အာယုံသစ်ပေါ်မယ်နော်အာယုံသစ်ပေါ်ရင်ပေါ်တဲ့အာယုံပေါ်မှာစိတ်ကရောက်သွားပြီးတော့တမာရီရတယ်အဲ့ဒီပေါ်တဲ့အာယုံသစ်ပေါ်မှာတမာရီရတော့ဒါမြင့်ရှေ့ကတမာရီရတစ်ခုနောက်ကတမာရီရတစ်ခုကဲအဲ့ဒီတမာရီအဲ့ဒီစိတ်ကဟောဒုပရိတ်တည်းငဲလာပြက်လာပြက်ပါလားနောက်အာယုံကလည်းပြက်ပြန်အောင်နော်ပြက်ပြက်သွားပြန်ပြီဆိုရင်အဲ့ဒီနောက်အာယုံကပြက်သွားတော့ဒီတမာရီကဒီအာယုံပေါ်နေလို့ရအောင်မလားမရအာယုံကရှိမှမရှိတော့တာပြက်သွားပြီဟုတ်အဲ့တော့နောက်အာယုံသစ်ပေါ်ပြန်ရောအဲ့ဒီပေါ်မှာစိတ်ကလေးကသွားကြည်ပြန်ရောအဲ့ဒါဘာလို့ခေါ်လဲတမာတမာရီခဏဖြစ်ပေါ်လာတဲ့ရုပ်တည်နံနေပေါ်မှာစိတ်ကလေးတီးတီးသွားတာကိုပါလဲတမာတမာရီအဲသူ့နာမည်အရင်တိုင်းကြွရင်တော့ဝိပဿနာခဏိကတမာရီအဲ့ဒီဝိပဿနာခဏိကတမာရီကိုပဲတမာတမာရီလို့ခေါ်ပါတယ်တဲ့ဒါမြင့်ရင်ဘယ်လိုအတိုင်းတာရောက်မှတမ္မာတမာတိခေါ်ရလဲဆိုတော့ဥပ္ပစာရတမာတိနဲ့အာချင်းတူပါတယ်ခုနပြောတာဥပ္ပစာရတမာတိပါခဲ့တယ်နော်ဇန်ရဲ့အနိဗ္ဗဇန်ရလို့နိတိတမာတိကိုဘာလို့ခေါ်လဲဥပ္ပစာရတမာတိအဲဥပ္ပစာရတမာတိနဲ့ယောဂီတို့ဝိပဿနာရှုနေတဲ့တမာတိကအာချင်းတူရင်ဒီဝိပဿနာတမာတိကိုဘာလို့ခေါ်လဲတမ္မာတမာတိနော်ဘုရားဇန်ရလို့နိတိဖြစ်နေပြီနော်သိတိငိမ့်တာအဲ့တော့အဲ့ဒီဥပ္ပစာရတမာတိနဲ့အခုတို့ဝိပဿနာရှုနေတဲ့အရှုကံယုံနံပေါ်မှာယုံယုံနံနံလိုက်ရှုနေလို့ခဏဖြစ်ပေါ်နေတဲ့အာယုံတွေပေါ်မှာတည်ငြိမ်နေတဲ့တမာတိကစွန့်အားချင်းတူလာပြီဆိုရင်ဝိပဿနာရှုတဲ့အာယုံပေါ်မှာဖြစ်နေတဲ့တမာတိကိုလည်းဘာလို့ခေါ်မလဲတမာတမာတိသူကဇန်နိဗ္ဗာန်မှာဖြစ်တာတော့မဟုတ်ဘူးနော်ဇန်နိဗ္ဗာန်မှာဖြစ်တာတော့မဟုတ်ဘူးဒါပေမဲ့ဇန်နိဗ္ဗာန်မှာဖြစ်တဲ့ဥပ္ပစာရတမာတိနဲ့အားချင်းတူတယ်တဲ့အားချင်းတူတယ်အားချင်းတူတယ်အဲ့တော့ဘယ်လိုအားချင်းတူတာလဲဥပ္ပစာရတမာတိကနိဝရဏ၅ပါးကင်းနေတဲ့ဥပ္ပစာရတမာတိကဘာကင်းလဲနိဝရဏ၅ပါးကင်းနေတော့ဝိပဿနာရှုတဲ့ယောဂီတို့ရဲ့တမာတိကလည်းနိဝရဏ၅ပါးကင်းရမယ်အဲ့ဒါမှအာခြေသွားတူမှာပေါ့ဘုရားနိဝရဏကင်းတယ်လို့ယောဂီတို့ရဲ့တမာတိကလည်းနိဝရဏဘာဖြစ်နေမှာကင်းနေမှာအဲ့တော့နိဝရဏ၅ပါးဆိုတာဘာလဲကာမိသန္တာနိဝရဏဗျာပါဒနိဝရဏခိနမိတ်တာနိဝရဏဩဒေသကောကုသနိဝရဏဝိသိကိတ္တနိဝရဏနိဝရဏဘယ်နှပါ၅ပါး၅ပါးအဲ့နိဝရဏ၅ပါးဟာခုနဇန်ဤအနိဘဖြစ်တဲ့ဇန်ရလို့နိနိဥပ္ပစာရတမာတိမှာမကင်းဘူးလားကင်းနေလားကင်းပါကင်းတယ်ဒီ၅မျိုးကင်းတယ်လို့တို့ယောဂီတွေရထားတဲ့တမာတိမှာလည်းအဲ့ဒီ၅မျိုးဘာလို့နေရမလဲကင်းနေရမှာကာမိသန္တာနိဝရဏဆိုတာဘာလဲကာမဂုဏ်အာယုန်တွေပေါ်လိုလားနှစ်သက်နေတာဒီကာမိသန္တာနော်ဒါမြေတရားရှုနေတဲ့ယောဂီကကာမဂုဏ်အာရုံတွေပေါ်မှာလိုချင်တတ်မဲ့မှုမကင်းအောင်လည်းကင်းရမှာကင်းပါကာမိသန္တနိဝရဏကင်းနေခေါ်တာနော်အဲ့ဒါတကူကြီးလိုက်တတ်ကြည့်အဲ့လိုကင်းနေမှာဟိုကတမာတိနဲ့ဥပ္ပစာရတမာတိနဲ့ဒီကဝိပဿနာတမာတိနဲ့အာချင်းတူမှာအဲ့တော့ကိုတမာတိကဘယ်အဆင့်ရောက်မှတရားရနိုင်တယ်ဆိုတာသိအောင်လို့ယောဂီတို့ကိုတိုက်ကြနေတာနော်ကဲယောဂီတို့တရားရှုတဲ့အချိန်မှာကာမိသန္တနိဝရဏဘာလို့နေရမလဲကင်းနေရမှာကာမိသန္တနိဝရဏဆိုတာဘာပြောတာလိုချင်စရာအာရုံတွေကိုလိုချင်နေတာဒီကာမိသန္တနော်ကဲဇနီးလိုချင်တယ်ခင်မွန်းလိုချင်တယ်သာသမီလိုချင်တယ်အိမ်လိုချင်တယ်ခြံလိုချင်တယ်လဲလိုချင်တယ်နွားလိုချင်တယ်ရွှေလိုချင်တယ်ငွေလိုချင်တယ်အဲ့လိုချင်စရာတွေပေါ်မှာလိုချင်နေတာဒီပါလေကာမိခန္ဓာအဲ့ဒီလိုချင်မှုတွေစိတ်ထဲမှာပေါ်နေတယ်ဆိုကာမိခန္ဓာကင်းမလားကင်းပါဘူးဒါပေမဲ့ယောဂီတို့တမာတိကဟောဥပ္ပဒါတမာတိနဲ့အာတုမရမှာတော့မှန်ပါဘူးဥပ္ပဒါတမာတိကလိုချင်စရာတွေပေါ်မှာလိုချင်တယ်ဆိုတော့ကာမိခန္ဓာကင်းတယ်လို့ယောဂီတို့တမာတိကလည်းအဲ့ဒါဘာလို့ညံမှာလဲကင်းနေရမှာနောက်တစ်ခါနှစ်ချက်ဗျာပါရဏိဝရဏဗာဏိဝရဏလဲဗျာပါရဏိဝရဏဗျာပါရဏိဝရဏဆိုတာကဒေါသကိုပြောတာဒါဆိုတရားဘုမမကျင်납ဘူးစိတ်ဆိုးမှုစိတ်ညစ်မှုစိတ်ကောင်းမှုစိတ်ပြက်မှုအဲ့ဒါပါလေဗျာပါရနော်ဒါဆိုတကုတ်အာယုန်တွေတွင်းပြီးတော့စိတ်မချမ်းမသာဖြစ်တယ်စိတ်ညစ်တယ်စိတ်ပြက်တယ်စိတ်ကောက်တယ်စိတ်ဆိုးတယ်အုံတိုင်းကျဲလိုက်ခြင်းလဲအဲ့ဒါဗာဏိဝရဏလဲဗျာပါရဏိဝရဏအ
ไอ้ฌานยะโนนีอุปสาระตมาริยะพยาบาลนิโรธนะบาเล่านี่แหละกินนี่แหละไอ้โหลไปโยคีโตเตยอัธถุเตเฉยมาแล้วเว้ยตะซงเตยอายุวัตถุสุสุบอมาอายุยุบมิพี่โดนี่มะเจมนะขึ้นนี่ดาดิอเมถั่วดาดิใส้ซูดาดิใส้ญิดาดิใส้กောက်ดาดิใส้เป็ดดาดิบาเล่าเนี่ยมะแลกินเนี่ยมะกินเด้ยินโหกะอุปสาระตมาริยะอาตุมะล่ะตูบาตูอ่ะตาก็เหมือนเนาะกูตมาริยะเนี่ยตูเนี่ยกูตูนี่มายามาအဲ့တော့စိတ်ညစ်တရားအထုတ်နေတဲ့ယောဂီမှာစိတ်ညစ်တာစိတ်ကြက်တာစိတ်ကောက်တာစိတ်ဆိုးတာရှိရမလားရှိရပါဘူးသူကင်းနေရမှာတော့ခင်နောက်တစ်ခုဌိနမိတ္တနိဝရဏဌိနမိတ္တနိဝရဏဆိုအိတ်ချင်နိုင်ပြီလားခင်ယောဂီတို့တရားထိုင်လို့နိုင်နေတဲ့ဆိုနိဝရဏကင်းမလားမကင်းပါဘူးဘောဥပဒါရတမာရင်ရတဲ့ပုဂ္ဂိုလ်တနေ့ကုန်ထိုင်ရင်တနေ့ကုန်မနိုင်ဘူးနော်ဘာဖြစ်ဘာကင်းနေလို့ဌိနမိတ္တကင်းနေလို့ဌိနမိတ္တနိဝရဏကင်းနေတဲ့အတွက်တနေ့ကုန်ထိုင်တနေ့ကုန်မနိုင်ဘူးအဲ့လိုပဲယောဂီတို့ကလည်းပဲဝိပဿနာရှုတဲ့အခါမှာတဏှေကုန်ရှုစမ်းတဏှေကုန်အိတ်ချင်းနဲ့ငတ်ကြီးတဲ့တန်းဝေတယ်ဆိုတာမရှိရဘူးအဲ့ဒါဆိုရင်ကိုယ်တမာတိကဘာကင်းမလဲဌိနမိတ္တကင်းပါ့ကျနော်အဲ့တော့ဌိနမိတ္တလည်းကင်းနေမှာဝါကလည်းဆိုတစ်ချက်လောက်တန်းရင်မဟုတ်တော့ဘူးမဟုတ်ဒါဌိနမိတ္တမကင်းဘူးတမာတိကအဆင့်မမီသေးဘူးဒီလိုပြောတာနော်တမာတိအဆင့်မီဖို့အတွက်ဒုတမာတိဘယ်လောက်ထိရောက်အောင်မလဲဆိုတာကိုနားလည်အောင်ယောဂီတို့ကပြောပြတာကဲနောက်တစ်ခုကပါလဲဩဒိသကုက္ကုသနိဝရဏဘာနိဝရဏဩဒိသကုက္ကုသဩဒိသဆိုတာပြန့်နှင်တာပြန့်နှင်တာဆိုတော့စိတ်တရားဟိုရောက်ဒီရောက်ဆိုရင်ဘာလုပ်ကြလဲပြန့်နှင်ဩဒိသခေါ်တယ်နော်ဩပဇာရတမာတိရထားတဲ့ပုဂ္ဂိုလ်ကပြန့်နှင်မှုရှိသေးလားရှိပါဘူးယောဂီတို့နှာသေးကြမှာတဏှာကြီးထိုင်တဏှာကြီးလုံးလုံးနေတယ်ဘယ်မှတော့နော်ဒီစိတ်ကဘယ်မှမသွားဘူး3နာရီတစ်ဆက်တည်းရှိရင်3နာရီလုံးလုံးနှာသေးကနေဘယ်မှမသွားဘူးအဲ့ဒီလိုပြန့်နှင်မှုဘာလုပ်ကြမှာပြင်းနေရမှာနော်အဲ့တော့ယောဂီတို့ရဲ့သမာဓိရတဲ့ပြန့်နှံ့မှုကင်းနေရမှာကဲဒါပေမဲ့ဒီယောဂီတွေမိကြည့်မယ်တဏှာကြီးမှာဘယ်နှခါလောက်လွင့်လွင့်တဲ့အချိန်ကိုမမှတ်မိတော့ဘူးနော်အဲ့လောက်ကိုလွင့်လားအဲ့အချိန်မှမမှတ်မိဘူးအကြာကြီးတော့ဟုတ်ချင်မှဟုတ်မှာပေါ့လက်ကနဲ့လွင့်တော့ဟာပြက်ကနဲ့ပြန်တတိယအာမ15မိနစ်လောက်ရှိတော့လက်ကနဲ့ဆိုအလက်ကနဲ့ဆိုအဲ့ဒီလိုနဲ့ဘယ်နှကြိမ်လဲဆိုတော့မှတ်ထားသေးလားမမှတ်ထားမှတ်ထားရင်လည်းလက်ကချိုးလို့နိုင်မှာမဟုတ်တော့ဘူးအဲ့တော့ဒုပရိသတ်ရဲ့တမာတိကလည်းပဲအဲ့လိုပြန့်နှံ့မှုမရှိဘူးနော်တဏှာကြီးလုံးလုံးနှာသီးပြတ်မှထားရင်နှာသီးပြတ်မှနေရင်ချိုင်းမှထားရင်ရင်ချိုင်းမှနေအဲ့ဒီလိုမျိုးပြန့်နှံ့မှုမရှိဘူးတဲ့နောက်တခါနောင်တတဖန်ပူပန်မှုမရှိဘူးတဲ့ကောက်ကုသနော်ကောက်ကုသကနောင်တတဖန်ပူပန်မှုအဲတရားရှုတဲ့ယောဂီမှအဲ့နောင်တတဖန်ပူပန်မှုကင်းနေရမှာကဲနောက်တစ်ခါပူပန်မှုကနှစ်မျိုးရှိတယ်ကုသိုလ်ကိုတွေးပြီးတော့လည်းဖြစ်တယ်အကုသိုလ်ကိုတွေးပြီးတော့လည်းဖြစ်တယ်အကုသိုလ်တွေပြန်တွေးပြီးတော့အော်ဒီအကုသိုလ်တွေလုံးမှုလေတာငါမှားနေခြင်းဆိုတော့မပူလားပူလားပူပါတယ်အဲလောက်ခဲ့ပြီးတဲ့အကုသိုလ်ပြန်တွေးပြီးမှားနေခြင်းဟဲ့အမလေးဒါတွေနဲ့ငါမေးအပေသွားရင်တော့ဒုက္ခပါပဲလို့ပူလောင်နေတာဒီပါလေကောကုသနောက်တော့ကုသိုလ်တွေတွေးပြီးတော့ဖြစ်တယ်ဒီကုသိုလ်ဒီကုသိုလ်တွေတော့ငါမလောက်ခဲ့မိတာမှားနေခြင်းလို့မလောက်လဲရသေးတဲ့ကုသိုလ်တွေတွေးပြီးတော့လည်းသူကပါလေပူပန်တယ်အဲ့လိုမလုံးလိုက်ရတဲ့ကုသိုလ်လေးကိုတွေးပြီးတော့ဒီလိုကုသိုလ်မျိုးတွေလုံမထားခင်မိတာမှားလေခြင်းလို့နောင်တတပံပူပန္နာလောက်ခဲ့ပြီးတဲ့အကုသိုလ်တွေပြန်တွေးပြီးတော့ဩဒီအကုသိုလ်တွေဒီအကုသိုလ်တွေငါကျူးလွန်မိခဲ့တာမှားလေခြင်းလို့နောင်တတပံပူပန္နာသည်ဗာလဲကုက္ကုသအဲ့ဒီပြန်လွင်မှုနဲ့ပူပန်မှုဥဒ္ဒစ္စကုက္ကုသနှစ်ပါးနဲ့ဘာလို့နေရမလဲကင်းနေရမလဲတရားအထုတ်တဲ့ယောဂီရဲ့စိတ်ကအေးချမ်းနေမှာနော်ပူလောင်နေရမှာမဟုတ်ဘူးနော်အဲခုနနောက်တတ်တဲ့ပုံပန်မိပူလောင်နေတယ်ဆိုရင်ဒါတရားအထုတ်တဲ့ယောဂီကအထင်မပြေသေးဘူးနော်ကဲနောက်တစ်ခါပါလဲဝိသိကိစ္ဆာနိဝရဏဗာနိဝရဏဝိသိကိစ္ဆာနိဝရဏဝိသိကိစ္ဆာကဘာလဲဒုလောဒုလောတွေးတော့တာနော်ဒုလောဒုလောတွေးတော့တာကိုပါလဲဝိသိကိစ္ဆာယုံမတန်တရားလို့ခေါ်တယ်ငါအခုလိုအထုတ်နေတဲ့နိဗ္ဗာန်ရောက်တယ်ဆိုတာဟုတ်ဟုတ်ပါမလားနိဗ္ဗာန်ဟောတကယ်ရှိလို့လားဒုလည်းမတွေးရဘူးမတွေ့ရတာကြီးရမ်းလျှောက်နေလို့ဟုတ်ဟုတ်ပါမလားစိတ်ထဲမှာအဲ့လိုလိုတော့တော့တွေ့တော့တန်တရားဝင်နေတာဒီပါလေဝိသိကိစ္စကဲဝိပဿနာရှုတဲ့ယောဂီမှာလုံလောက်တဲ့တမာတိရဖို့အတွက်အဲ့ဒီဝိသိကိစ္စလည်းမလုပ်နိုင်ပါလေကျင်းနေရမှာတန်တရားနဲ့တော့တော့တွေ့တော့တာကြီးမရှိအောင်နော်အဲ့ရှုမှတ်စိတ်တွေတစ်ဖြောင်းနဲ့ဆင်ကျင်းနေရမှာကဲနိဝရဏဘယ်နှပါလဲ၅ပါအဲ့နိဝရဏ၅ပါယောဂီတို့ရဲ့တမာတိရလည်းကျင်းနေမယ်နော်ဘုရားဥပဒ္ဒရာတမာတိရလည်းနိဝရဏ၅ပါးကင်းတယ်။အခုယောဂီတို့ဝိပဿနာရှုတော့လည်းနိဝရဏ၅ပါးကင်းနေတယ်။အဲ့တော့နိဝရဏ၅ပါးကင်းပြီးတော့ဘောကတမာတိကဥပဒ္ဒရာတမာတိကလည်းစိတ်ကြည်ငြိမ့်တယ်။ယောဂီတို့တမာတိရလည်းစိတ်ကြည်ငြိမ့်တယ်ဆိုရင်
โอ้มาตาตมาดีเนี่ยโยคีโดวิปัตตนาตมาดีเนี่ยอ้ามาดูละดูละดูละอ้าดูตัวยินโยคีโดเนี่ยวิปัตตนาคณิกะตมาดีโกโอ้ปะสาระตมาดีโดไปขอเลยบาขอเลยโอ้สาระตมาดีบาติโลขอราแลไสอนี้มาဖြစ်လို့ឧបสาระตมาดีขอราละတော့မဟုတ်ဘူးတဲ့တကယ်ឧបสาระตมาดีအစ်စ်နဲ့စွန့်အားခြင်းတူလို့ឧបสาระตมาดีလို့ခေါ်လိုက်တာเนาะအဲလူနာမည်ချင်းလူချင်းတူလို့ကလေးတွေကိုစနှောက်ခေါ်တယ်လို့ပေါ့ဖအင်းနဲ့မျက်နှာတထရာတဲ့ကလေးကိုလူကြီးတွေကဒီကလေးနာမည်တော့မခေါ်တော့ဖအင်းနာမည်ကောက်ကောက်ခေါ်တယ်မလားအဲ့လိုပဲဥပဇာရတမာတိနဲ့စွန့်အားချင်းတထထတူသွားပြီဆိုရင်ဒီဝိပဿနာခဏိကတမာတိကိုလည်းဘာလို့ခေါ်မလဲဥပဇာရတမာတိအဲဥပဇာရတမာတိခေါ်တော့သူ့ကိုဘာထဲမှာထည့်နိုင်လဲမှန်မာတမာတိထဲမှာထည့်နိုင်တယ်နော်အဲ့တော့ယောဂီတို့မှာလုံလောက်တဲ့တမာတိရဖို့မကြိုးစားဘူးလေကြိုးစားမှာလားကြိုးစားလုံလောက်လုံလောက်တဲ့တမာတိဒီနိဝရဏ၅ပါးဘာလို့ညံ့မလဲကင်းနေရစိတ်ကလည်းတည်ကြည်နေရမယ်နော်အဲနိဝရဏ၅ပါးကင်းနေဆိုတဲ့စိတ်ထဲမှာပူလောင်မှုတွေမရှိတော့ဘူးအေးငြိမ့်ပြီတည်ငြိမ့်နေတာနော်ကာမိသန္တလိုချင်စရာတွေမတွေ့ဘူးလိုချင်စရာပေါ်မှာလိုချင်နေတာမရပူလောင်ဘူးအဲ့ဒါတွေလည်းမောမလာဘူးဇာပါရတစုံတစ်ယောက်တစုံတစ်ယောက်တွေ့ပြီးတော့မကျင်မနဲ့တက်တက်ခေါက်ခေါက်အန်တကျိတ်ကျိတ်ဓာမှုလည်းမရှိတော့ဘူးမကြိုက်မနစ်တဲ့အမျိုးမျိုးတွေ့ပြီးခွေခေါက်ကောက်နေနေတာဓာမှုလည်းမရှိတော့ဘူးကိနမိတ်တဲ့အဲ့ကျင်ကမြေတဝဝနန်းနေတာတွေနဲ့ကင်းနေပြီမျက်နှာလှမ်းကြည့်လိုက်ယောဂီသိတယ်မျက်နှာကိုကြီးနေနေတာပဲဒီယောဂီတရားအထုတ်အသင်ပြမပြဟာမျက်နှာလှမ်းကြည့်မရဘူးလားရပါတော့ရတယ်နော်မျက်နှာကြီးနေနေပြီဆိုတော့ဒီယောဂီကကိလေသာတွေကင်းနေပြီနိဝရဏတွေကင်းနေပြီကင်းလို့နိဝရဏကင်းတဲ့အတွက်စိတ်ဆင်းတာလေနောက်ကျခြင်းမရှိပဲကြီးနေတာပြန်နောက်တစ်ခါဩဒိသကုက္ကုသနိဝရဏပြန်ဝင်လာတဲ့နောက်တစ်ပတ်ပူပန္နာတွေလည်းမရှိတော့ဘူးပူလောင်တာတွေမရှိမှတော့အေးချမ်းပြီပေါ့ဝိသေကသနိဝရဏသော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 တွေးတော်တဲ့နေရာတွေမရှိဘူးမျက်နှာနှံ့ကြည့်လိုက်တဲ့အခါရှောက်ထွေးနေမှုမရှိတော့မျက်နှာရှင်းပြီးကြည့်နေတာအဲ့ဒါဆိုတဲ့ကဒီယောဂီဒီဘာဖြစ်နေပြီလဲနာမသမာဓိဖြစ်နေပြီဘာဖြစ်နေပြီလဲနာမသမာဓိဒါမြင်အဲ့ဒီလိုနာမသမာဓိမျိုးအဲ့ဒီအဆင့်လောက်ရောက်မှယောဂီတို့တရားသိနိုင်တာနော်အဲ့ဒီအဆင့်လောက်ကိုယ်သမာဓိမရောက်သေးရင်တရားသိမလားမသိသေးဘူးနော်အဲ့တော့ယောဂီတို့ကလုံလောက်တဲ့တမာတိရအောင်မကြိုးစားဘူးလားကြိုးစားမှာလားကြိုးစားမှာကြိုးစားရင်ခုနမိလက်ကမဟုတ်ဆိုးကြီးတော့ဖြစ်သွားသေးတာကိုကပိုပြီးဖြစ်နိုင်တာပေါ့မဖြစ်ရင်ဘာလုပ်လို့လဲကြိုးစားမကြိုးစားလို့နော်မကြိုးစားလို့မဖြစ်တာကြိုးစားရင်ဖြစ်မှာတော့အရှင်မရဘယ်လောက်တော့မရဘူးလားတချို့ကမေးကြတယ်ရှိတယ်နော်အဲဒီလောက်တော့ရင်အရှင်မရဒါကြိုးစားတယ်မခေါ်ဘူးလားမေးကြရှိတယ်ဒုပရိတ်တည်းတရားအထုတ်တဲ့ဝိရိယနဲ့စီဝါယေဝိရိယဘယ်ဟာပိုကောင်းစီဝါယေဝိရိယပိုကောင်းအမလေးစီဝါယေဝိရိယညအခါမှာဝေဘလောက်ရမယ်ဆိုရင်မဲ့ဘူးငုတ်တုတ်ထိုင်ကောင်းနေနော်ဘယ်သူကပတ်သက်လာပေးမယ်ဆိုရင်အဲ့ဒီလားမဲ့ဘူးအဲ၂ချက်တိလောက်မှလာမယ်ညနှစ်ချက်တိလောက်မှလာမယ်ဆိုရင်တော့မကြဲ့ရင်ကျင်လို့ပဲချုပ်ခနဲ့စရနဲ့လိုပြီးလားစီဝါယေဝိရိယကအခုဒုပရိတ်တရားအထုတ်တော့အဲ့လိုဟုတ်လားဘယ်လိုလဲခေါ်ခေါ်ရဲ့ဝိရိယကနော်အဲ့တော့စီဝါယေဝိရိယတဲ့အခုတရားအထုတ်တဲ့ဝိရိယကပိုကောင်းမှနိဗ္ဗာန်ရောက်မှာနော်စီဝဲဝိရိယကတဏ္ဍရာလင်မဲ့ဝိရိယလေတရားအထုတ်တဲ့ဝိရိယကတဏ္ဍရာထဲကထွက်မဲ့ဝိရိယအဲ့ဒါထွက်မဲ့ဝိရိယကပိုမကောင်းရင်လဲတဲ့ဝိရိယနောက်ပါသွားမှာပေါ့အဲ့ဒါဆိုတရားရအောင်မလားမရအောင်ဒါမြင်ယောဂီတို့ဝိရိယကတဏ္ဍနဲ့မရဘူးနော်ကြိုးစားရမယ်ဆိုတာကိုတသမတ်ထဲမှတ်ထားမှာနော်ဘယ်တသမတ်သမားပြီးရောမဲ့ကင်ဘယ်တပါးပြီးသွားမလဲ6ပါး6ပါးပြီးသွားပြီနော်နောက်တစ်ခါတဏ္ဍဒိဋ္ဌိပါတယ်လေနာမတ္တိနာမတ္တိကနည်းနည်းလေးပြောပြမယ်ဆိုကြည့်လိုက်သစ္စာ၄ပါးသစ္စာ၄ပါးမိဉ္စံသာသမ္မာဒိဋ္ဌိခောသစ္စာ၄ပါးသိဉ္စံသာသမ္မာဒိဋ္ဌိခောသစ္စာ၄ပါးကိုသိဉ္စံသာဒီပါလဲသမ္မာဒိဋ္ဌိသစ္စာ၄ပါးဆိုတာဘာ၄လဲဒုက္ခသစ္စာသမုဒိယသစ္စာနိရောဓသစ္စာမေဃသစ္စာအဲ့ဒီ၄ပါးကိုသိမြင်တဲ့ဉာဏ်ကိုဘာလို့ခေါ်သမ္မာဒိဋ္ဌိလို့ခေါ်သမ္မာဒိဋ္ဌိနဲ့သမ္မာသင်္ကပ္ပနှစ်ပါးကပညာမဲ့ခင်နော်ဒါကြောင့်သူ့ကိုဉာဏ်လို့သုံးတာအဲ့တော့သစ္စာ၄ပါးသိတဲ့ဉာဏ်ကိုသမ္မာဒိဋ္ဌိခေါ်တယ်ဒါမြင့်သစ္စာ၄ပါးသိမှဒီလိုသမ္မာဒိဋ္ဌိဖြစ်မှာဆိုအခုတရားအထုတ်တဲ့အချိန်သမ္မာဒိဋ္ဌိမဖြစ်တော့ဘူးဘောလို့မေးစရာရှိတယ်နော်သမ္မာဒိဋ္ဌိက၅မျိုးရှိတယ်တနည်းပြောရင်6မျိုးရှိတယ်မှတ်ထားကမ္မတက္ကတသမ္မာဒိဋ္ဌိဝိဇာဏတမ္မာဒိဋ္ဌိဝိပဿနာတမ္မာဒိဋ္ဌိမေဃတမ္မာဒိဋ္ဌိဖလတမ္မာဒိဋ္ဌိနောက်တစ်မျိုးထည့်ရင်ပိစ္ဆဝခဏတမ္မာဒိဋ္ဌိအားလုံးပဲနှမျိုး6မျိုးရှိတယ်နော်အဲ့ဒီ6မျိုးမှာနောက်နှစ်မျိုးကပိစ္ဆဝခဏတမ္မာဒိဋ္ဌိဆိုတာကမေညာဘုံညာရပြီးပြန်ဆင်းနေတာဖလတမ္မာဒိဋ္ဌိဆိုတာကမေညာရပြီးနောက်ဘုံညာဖြစ်တာကိုပြောတာအဲ့ဒီနှစ်ခုကသာထားသူကအလိုလိုသွားတဲ့ဟာတွေနော်နောက်တစ်ခါ
ယောဂီတို့နားလည်တာမှာတကမ္မတက္ကတတမ္မာဒိဋ္ဌိဘာတမ္မာဒိဋ္ဌိကမ္မတက္ကတတမ္မာဒိဋ္ဌိဆိုတာကကံတာလျင်ကိုယ်ပိုင်ဥစ္စာလို့သိမြင်တဲ့ဉာဏ်အဲ့ဒါကိုကမ္မတက္ကတတမ္မာဒိဋ္ဌိနော်ကဲယောဂီတို့အခုအတိတ်ဘဝကနေဒီဘဝကိုလာတယ်ဆိုတာဘာနဲ့လာတာကြည့်ကကံရောကံနဲ့နော်သင်္ခါရပစ္စယဝိညာဏသင်္ခါရဆိုတာကံလို့အဲ့တော့ကံကြောင့်ဒီဘဝရောက်လာတာနော်ဒါမြေယောဂီတို့ပိုင်ခဲ့တာပါလေကံနော်အဲ့ဒီကကောင်းတဲ့ကံတွေပြုထိုင်ဒီမှာကောင်းကောင်းနေရမှာပေါ့အဲ့ဒီကကောင်းတာတွေလုပ်မထိုင်ဒီမှာကောင်းမလားမရမကောင်းဘူးခုစကားရှိတယ်လေရှေးကကောင်းလို့ခုကောင်းပါသည်အခုကောင်းနောင်ကောင်းပါလိမ့်မည်တဲ့ဟုတ်တယ်မလားရှေးကကောင်းလို့အခုမလုပ်တာရှေးကမကောင်းခင်အခုဒါဟိုမှာခွင်းသားတိရစ္ဆာန်တွေဖြစ်နေမှာပေါ့အဲ့ကိုင်းနဲ့တိရစ္ဆာန်ဖြစ်နေတဲ့တရားတွေကရှေးကကောင်းလို့လားမကောင်းလို့လားကောင်းအဲ့တော့ခုကိုကရှေးကကောင်းခဲ့တော့ခုကောင်းတဲ့လူဘုရားရောက်တယ်နော်ရှေးကကောင်းလို့ခုကောင်းပါသည်အခုကောင်းနောင်ကောင်းပါလိမ့်မည်တဲ့အခုကောင်းရင်နောင်ကောင်းပါအခုလောက်တဲ့အကံတွေကကောင်းနေလို့ရှိရင်နောင်လည်းကောင်းပါပေါ့ဒီတော့ကောင်းတဲ့ကံကကောင်းကျိုးပေးတယ်နော်မကောင်းတဲ့ကံကမကောင်းကျိုးပေးတယ်အဲ့ဒါယောဂီတွေယုံသွားမှာနော်အဲ့ဒါကိုယုံကြည်သိမြင်တဲ့ဉာဏ်ကိုဘာလို့ခေါ်လဲကမ္မတက္ကတတမ္မာဒိဋ္ဌိဉာဏ်เนาะဘာတမ္မာဒိဋ္ဌိကမ္မတက္ကတတမ္မာဒိဋ္ဌိเนาะကဲအဲ့တော့ယောဂီတို့အတိတ်ကနေဒီလာတာလဲကံပဲဒီကနေနောင်ဘဝသွားရင်လဲကံကြောင့်ပဲဆိုတော့ကိုယ်အတွက်တကယ်တမ်းပိုင်ဆိုင်ပိုင်ဆိုင်ယူသွားတာကဘာတရားကံတရားကဲဒီမှာလူတယောက်ပြေးသွားပြီတဲ့အသက်ရှင်နေရှာဖွေခဲ့တဲ့ဥစ္စာတွေဘယ်နှခုယူသွားနိုင်မယူသွားနိုင်လို့အကုန်ထားခဲ့ရတာပေါ့ဒါပေမဲ့သူ့နောက်ဘာပါသွားကံပါသွားတယ်နော်အဲ့တော့သူတကယ်ပိုင်ရတာပါလေကံတရားဩတို့တကယ်ပိုင်ရမှာကံတရားပဲလို့သိမြင်တဲ့ဉာဏ်ဒီကမ္မတက္ကတတမတိနော်အဲ့ဒါယောဂီတွေမှာမရှိဘူးလားရှိလားရှိတယ်ဒါသိချရတယ်သိချရတယ်လေသိချလို့လည်းအခုတရားလာအထုတ်တာပေါ့ကောင်းတာလို့ကောင်းကျိုးဒီလောက်တော့ရင်နိဗ္ဗာန်ရမယ်ယုံကြည်သိမြင်လို့ဒါအားထုတ်တာပေါ့နောက်တစ်ခုကဘာလဲဇာနတမ္မာဒိဋ္ဌိဇာနတမ္မာဒိဋ္ဌိကဇံရအောင်အားထုတ်တဲ့အခါမှာဇံနဲ့ရှင်တွဲပေါ်လာတဲ့ဉာဏ်ကိုဇာနတမ္မာဒိဋ္ဌိအဲ့ဒါတို့ကဇံတိုင်းမဟုတ်တဲ့အတွက်ထားလိုက်တော့နော်နောက်တစ်ခုကဘာလဲဝိပဿနာတမ္မာဒိဋ္ဌိဘာတမ္မာဒိဋ္ဌိဝိပဿနာတမ္မာဒိဋ္ဌိအဲ့ဒီဝိပဿနာတမ္မာဒိဋ္ဌိကတော့ဉာဏ်ရောက်ပိုင်ကြသိတဲ့ဉာဏ်ကစပြီးတော့ကိုယ်တရပူညာတိုင်အောင်တဲ့သစ္စာလူလောမှာညာတိုင်အောင်အဲ့ဒါတွေကိုဘာလို့ခေါ်လဲဝိပဿနာတမ္မာဒိဋ္ဌိအဲ့တော့အဲ့ဒီအပိုင်းကမနေ့ကျင်ကြမှာဆက်မယ်နော်ကဲဒီနေ့ဒီလောက်နဲ့ပဲနေကုန်းချုပ်ရအောင်ဗောရိယပစ္စယဟောတုဣဒံသောပုံညမင်္ဂလံပုံညဘာကတုလပန္တုပမောဒံတုသတိဝကံနောမြမြတ်တာကြီးပါရမီယဉ်ကျူးဇာနိတုသရောဇဉ်ကုတုရှင်ကျွန်ုပ်တို့ဤဣဒံပုံညမင်္ဂလံဗုဒ္ဓောကြာတရားဒေသနာများဩဝါကိုနာဂမတပြန်ဟောကြရေပွားများခြင်းကြပါပါကျုပ်ကအထဝတိဤကုသိုလ်ပုံညမင်္ဂလာသည်ဗောရိယသစ္စာလင်းခိုင်တခြင်းကိုပြန်ခြင်းသို့ကိုဒုဝိညာဉ်ဗောရိညာဤပေစယဥပ္ပနိတ္တယအမိယာ၍မောချာရကြောင်းကောင်းမြတ်သောထောက်ပံ့သည့်ဟောတုစင်စစ်မသွေဖြစ်ပါစေတည်းဤတံပုံညဘာကင်္စဗုဒ္ဓဟောကြားတရားဒေသနာများဩဝါကိုနာဂမတပြန်ဟောကြရေပွားများခြင်းကြပါပါကျုပ်ကအထဝတိဤကုသိုလ်ပုံညမင်္ဂလာယဖို့ပါကကိုလီသာဒေဝကကပ္ပမလေးသမ ्या ဝိနည်းမြတ်စွာတတဝအနန္တမန္တမယတို့သည်သူ့လပံတို့ရှင်လန်းကြီးကြီးဝါကွမ်းပုံစီပြည့်တကဲ့သို့ဣတိငွေစိတ်မထုံလျက်အိဋ္ဌာယုံတွေ့ထူးလို့မို့ကြည်နူးကိုယ်ပံရယူနိုင်ကြပါစေကုန်တည်းသူလာတာကိုစီကိုစီအလုံးကြီးလည်းจิตာရှင်ပြောအလုံးမြတ်တို့ရယူကြကုန်ပြီလျင်ပမောဒံတို့ကိုသက်နှပြလိုဤသာဖြင့်ပြီကကြောမဝမ်းမြောက်နိုင်ကြပါစေကုန်တည်းဝါပမောဒံတို့လူပြိတာမကဏ္ဍပြိပါဆက်သွင်းတဲ့နဲ့ပြမချင်းတို့ဖြာတသိန်းကဘာတုံအောင်တတအောင်လျံလျံမောက်ပြီလင်ဝမ်းမြဝမ်းသာသဒ္ဒနာအောင်စုခါကပြုလျက်သာဓုတာအောင်နမိတ်ဖြင့်အောင်ဘိသိသွန်နိုင်ကြပါစေကုန်တည်း